ເປັນວ່າເຫງົາງົກໆເລີຍ ມັນນອນມາແຕ່ມື້ວານນີ້ບໍ? ສຽງມັນຄືກ້ອງແທ້ລະ ໄດ້ຍິນຢູ່ບໍ່ທາງພຸ້ນ ທາງຫຼັງ ໄດ້ຍິນຢູ່ດອກເນາະ. ພວກເຮົານັ້ນກະແຄ່ບໍ່ຕ່າງກັນຈາກເສດຝຸ່ນທີ່ໄຫຼໄປຕາມກະແສລົມທີ່ມັນພັດໄປເດ້. ເມື່ອລົມຢຸດເມື່ອໃດ ເຮົາກໍຕົກລົງສູ່ພື້ນດິນເມື່ອນັ້ນແຫຼະ ຄືຕາຍເນາະ ແມ່ນບໍ່? ຈັ່ງວ່າພາກັນມົວເມົາອີ່ຫຍັງກັນແທ້? ຈັ່ງປ່ອຍໃຈສົ່ງໃຈໄປກັບຄວາມຢາກໄດ້ ຢາກດີ ຢາກມີ ຢາກລວຍ ຢາກເປັນນັ້ນນີ້ຢູ່ຕະຫຼອດ. ແລະເບິດລົມຍາມໃດ ພວກເຈົ້າກໍຕົກລົງສູ່ພື້ນດິນເດີ້. ທຸກຢ່າງບໍ່ມີອີ່ຫຍັງຈີລັງຢັ້ງຢືນດອກ ບໍ່ມີຫຍັງຄົງທີ່. ເຮົານີ້ເປັນດຸດດັ່ງວ່າເສດຝຸ່ນທີ່ຟຸ້ງກະຈາຍໄປກັບລົມເທົ່ານັ້ນ. ເມື່ອໝົດລົມເມື່ອໃດ ກໍຕ້ອງກັບກາຍເປັນດິນເມື່ອນັ້ນ. ນັ້ນແຫຼະ ຢາກຄືເພງອັນນັ້ນເດ້ເນາະ ຫຍັງ Everything dust in the wind ແມ່ນບໍ່? ເວົ້າຝຣັ່ງກໍເປັນເດ້ ແທັກຊີ Dust in the wind ດຸດດັ່ງສາຍລົມ ບໍ່ມີຄ່າອີ່ຫຍັງດອກ. ຄົນເຮົາເກີດມາມີຄ່າໄດ້ ເພາະວ່າການໄດ້ທຳຄວາມດີໃຫ້ກັບຜູ້ອື່ນເທົ່ານັ້ນ. ຖ້າທຳເພື່ອເຈົ້າຂອງກໍໄດ້ມາເກີດ ແມ່ນບໍ່ລະ? ນັ້ນແຫຼະ ຄືຄູບາໄຊວັດເພິ່ນເທດເນາະ ເພິ່ນວ່າ ຄົນເຮົາທີ່ມາເກີດນັ້ນ ທີ່ໄດ້ວຽນກັບມາເກີດນັ້ນ ເພາະວ່າມີບຸກຄົນອັນເປັນທີ່ຮັກນັ້ນແຫຼະ ເປັນສາເຫດໃຫ້ກັບມາເກີດອີກນະ. ກໍຈິງຂອງເພິ່ນຢູ່ເດ້. ສັດທັງຫຼາຍວຽນວ່າຍຕາຍເກີດມາກທີ່ສຸດ ກໍເພາະວ່າຫຍັງ? ຄວາມຮັກຄວາມອາໄລທຳໃຫ້ສັດທັງຫຼາຍວຽນວ່າຍຕາຍເກີດມາກທີ່ສຸດ ກໍແມ່ນຄວາມເພິ່ນ. ມັນຈະມີຄົນຮັກຄົນໜຶ່ງທີ່ຈະດຶງດູດເພື່ອໃຫ້ກັບມາເກີດ ມັນກໍຖືກຂອງເພິ່ນນະ ບໍ່ໄດ້ຜິດເດ້ ຖືກ. ແຕ່ວ່າເຮົານີ້ຮັກທຸກຄົນນີ້ນະ ຈັກເຮົາຊິມາເກີດນຳໃຜກັນແນ່ ຈັກຜູ້ໃດຊິເປັນຜູ້ອັນດຶງດູດໃຫ້ເຮົາມາເກີດ ກະສະເພາະຜູ້ນັ້ນບໍ່ນາເນາະ. ຮັກທຸກຄົນສະເໝີກັນ ທັງມະນຸດ ແລະ ອະມະນຸດທັງຫຼາຍ ຈັ່ງຊັ້ນແຫຼະ ບໍ່ເຄີຍຊັງໃຜດອກ ມັກເບິດ ບໍ່ເລືອກຜູ້ຍິງຜູ້ຊາຍ ທັງມະນຸດ ແລະ ອະມະນຸດພ້ອມ. ຮູ້ຈັກບໍ່ອະມະນຸດ? ສັດເດຍລະສານ ເທວະດາໝູ່ນີ້ ເອີ້ນອະມະນຸດ ບໍ່ຊິວ່າຫຍັງກັບມະນຸດ. ແຕ່ວ່າເຮົາຫັ້ນ ບໍ່ແມ່ນວ່າຄົນຜູ້ໃດຜູ້ໜຶ່ງຊິດຶງເຮົາມາເກີດໄດ້ເດ້. ກໍບໍ່ຮູ້ວ່າໃຜດຶງຄືກັນ ເພາະວ່າມັກເບິດເນາະ. ຕາຈຸ້ຍ ຕາຈຸ້ຍນີ້ກໍຮັກເຂົາຄືເກົ່າ ແທັກຊີມື້ນີ້ ພໍໄດ້ດ່າ ຮັກຕາສິນຫຼາຍກວ່າໝູ່ ເພາະຖືກດ່າດຸກວ່າໝູ່. ສົ່ງອາລົມເປັນກຸສົນ ຫຼືວ່າສ້າງສິ່ງທີ່ມັນເປັນບຸນເປັນກຸສົນໄວ້ເດີ້. ຖ້າຊິພູດເຖິງໃນອະດີດຕະການຂອງພະລາຫຸນ ພະລາຫຸນໃນຊາດປັດຈຸບັນນີ້ ບົດບາດເພິ່ນບໍ່ຄ່ອຍຫຼາຍ ແຄ່ວ່າແມ່ເພິ່ນນັ້ນບອກວ່າ ນັ້ນ ພໍ່ເຈົ້າໄປຂໍເອົາສົມບັດໄປ ນັ້ນ. ຕາມທຳມະດາແລ້ວ ໂລກເນາະ ໂລກມະນຸດ ຫຼືວ່າຄົນ ກໍມີຄວາມຫວັງປາດຖະໜາສູງສຸດ ຄືຄວາມລ່ຳລວຍ ມີຍົດຖາບັນດາສັກ ແລະ ອຳນາດ ມີເທົ່ານີ້ ສຸດຢູ່ແຄ່ນີ້ໜຶ່ງເດ້. ຍົດຖາບັນດາສັກ ລ່ຳລວຍ ແລະ ມີອຳນາດ. ນັ້ນພໍ່ເຈົ້າໄປຂໍເອົາສົມບັດພໍ່ເຈົ້າໄປ. ແຕ່ວ່າພະພຸດທະເຈົ້າເຮົາລະຖິ້ມເບິດແລ້ວເດ້ບາດນີ້ ເຫຼືອສະເພາະອະລິຍະສົມບັດ ເພາະວ່າໂລກິຍະສົມບັດ ລວຍ ມີຍົດຖາບັນດາສັກ ແລະ ອຳນາດ ກໍໄດ້ເກີດເປັນກະສັດ ກໍເປັນກະສັດ ເປັນກະສັດຕໍ່ຈາກເພິ່ນນີ້. ແຕ່ວ່າໃນຄວາມລວຍ ໃນຍົດຖາບັນດາສັກ ແລະ ອຳນາດທັງຫຼາຍເຫຼົ່ານັ້ນ ລ້ວນແລ້ວແຕ່ເປັນສາເຫດແຫ່ງຄວາມໄປເກີດ ແລະ ທຳບາບອີກ. ກະສັດໃດກະຊ່າງ ຕາມຄວາມເປັນຈິງແລ້ວ ໃນພະປະລະມາພິໄທທີ່ເຊັນລົງໄປ ລ້ວນແລ້ວແຕ່ເປັນຄຳສັ່ງເພິ່ນເບິດນັ້ນແຫຼະ ຜູ້ນັ້ນໄດ້ຮັບກວ່າໝູ່ ແມ່ນບໍ່ລະ? ເຂົາສັ່ງ ມີອາຍາຈຳຄຸກ ມີອາຍາປັບສິນໄໝ ມີວ່າປະຫານຊີວິດ ຜູ້ນັ້ນໄດ້ຮັບ ຜູ້ເຈົ້າຂອງເດ້ ຈັ່ງຊັ້ນແຫຼະ. ແຕ່ວ່າພະພຸດທະເຈົ້າເຮົາເພິ່ນເລັງເຫັນ ເປັນໂທດລ້ວນໆເລີຍນະ. ເພິ່ນກໍເລີຍເອົາອະລິຍະສົມບັດ ສົມບັດທີ່ໄມ່ບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ. ນັ້ນແຫຼະ ເປັນສົມບັດທີ່ບໍ່ຕ້ອງມາຮັບຜິດຊອບອີ່ຫຍັງກັບມັນອີກ, ບໍ່ຕ້ອງມາກັງວົນກັບມັນອີກ, ບໍ່ຕ້ອງມາຮັບບາບຮັບໂທດຫຍັງກັບມັນອີກ. ເພິ່ນເລັງເບິ່ງແລ້ວ ເພິ່ນເຫັນແລ້ວ ອະລິຍະສົມບັດນັ້ນແຫຼະ ສົມຄຸນຄ່າກັບລາຫຸນ ທີ່ລາຫຸນນັ້ນເສຍສະຫຼະມາກັບເຮົາຕະຖາຄົດ ເຄີຍເກີດເປັນລູກ ແມ່ນວ່າຊິເຄີຍຂັດໃຈພໍ່ ແມ້ພຽງຄັ້ງດຽວຄັ້ງໜຶ່ງ ຫຼື ໃນວາລະຈິດໃດວາລະຈິດໜຶ່ງ ໄມ່ມີ ບໍ່ມີສົມບັດອັນໃດໃນໂລກທີ່ຈະເໝາະສົມ ທີ່ສົມຄວນແກ່ລາຫຸນນີ້ເລີຍ. ຈຳເຮົາຕ້ອງເອົາອະລິຍະສົມບັດນີ້ແຫຼະ ຈຶ່ງສົມຄວນແກ່ລາຫຸນນະ. ເປັນຈັ່ງຊັ້ນລະ ບໍ່ລະ ຈຶ່ງເອົາອະລິຍະສົມບັດໃຫ້. ກໍສະແດງທຳເລື່ອງ ຮຽກວ່າເພິ່ນກໍສອນອະລິຍະສັດນັ້ນແຫຼະ ເອົາງ່າຍໆ ສອນອະລິຍະສັດໃຫ້. ໃນທີ່ສຸດແລ້ວ ເພິ່ນກໍບວດເປັນສາມະເນນອົງແລກໃນພຸດທະສາສະໜາ ເພາະເພິ່ນເຄີຍປາດຖະໜາມາແລ້ວ ຈົນໄດ້ຮັບພຸດທະທຳນາຍມາແຕ່ສະໄໝພະພຸດທະເຈົ້າປະທຸມມຸດຕະລະ ສຳມາສຳພຸດທະເຈົ້ານະ ພະປະທຸມ ເປັນທຳນາຍໃຫ້. ເພິ່ນເຄີຍຢາກເປັນລູກພະພຸດທະເຈົ້າອົງນັ້ນ ຮູ້ຈັກບໍ່ລະ? ພະປະທຸມ ຮຽກວ່າ ສຸວັດທະນະກຸມານ ອັນເປັນລູກຂອງພະພຸດທະເຈົ້າ ວ່າໄດ້ເປັນລູກຂອງພະພຸດທະເຈົ້ານັ້ນແຫຼະ ເລີຍມີຄວາມປາດຖະໜາ ກໍເລີຍສັ່ງສົມບຸນບາລະມີມາແຕ່ພຸ້ນເລີຍ ຈົນເຖິງທີ່ສຸດແລ້ວກໍສົມຄວາມປາດຖະໜາໃນຊາດນີ້. ແຕ່ທຸກຄົນມັນມີມາແລ້ວລະ ທຸກຄົນມັນມີຂອງເກົ່າມາແລ້ວ ມັນຈຶ່ງເປັນຄົນເນາະ ມັນຈັ່ງມາຟັງທຳໄດ້ເດ້ ບໍ່ຊັ້ນມັນຟັງບໍ່ໄດ້ເດ້. ກໍເຄີຍສັ່ງສົມອັນໃດມາກໆ ດ້ວຍຄວາມເຄີຍຊິນ ເປັນອຸປະນິໄສ ເຄີຍສັ່ງສົມເລື່ອງການໃຫ້ທານ ຮັກສາສິນ ຟັງທຳ ຕະຫຼອດທັງການປະຕິບັດທຳ ມັນກໍໄຫຼລວມເຂົ້າມາສູ່ຂອງມັນເອງນະ. ນັ້ນແຫຼະ ຈັ່ງວ່າເຖິງເວລາແລ້ວມັນກໍໄຫຼລວມກັນມາຫາກັນເອງ. ເຄີຍສ້າງບຸນບາລະມີໄປນຳກັນໄປ ຜູ້ຂວາງກໍຂວາງຢູ່ຫັ້ນເດ້ ຈັ່ງຊັ້ນເດ້. ມັນເປັນປົກກະຕິຂອງມັນຢູ່ແລ້ວ ເປັນທຳມະຊາດອັນໜຶ່ງ ທຳມະຊາດເລື່ອງຂອງກຳ. ພະລາຫຸນກໍເລີຍເປັນສາມະເນນອົງແລກໃນພຸດທະສາສະໜາຂອງເຮົາ. ຄົນທີ່ເຄີຍປາດຖະໜາເປັນບຸດຂອງພະພຸດທະເຈົ້ານີ້ ຫຼາຍມາກກວ່າແສນລ້ານໂກດ, ແຕ່ວ່າບຸກຄົນຜູ້ໃດທີ່ຕັ້ງໝັ້ນໃນປະນິທານ ເຂົ້າໃຈບໍ່ລະ? ບໍ່ໄດ້ໜ້ອຍເດ້ ທີ່ປາດຖະໜາ ໂອ້ຍ ຢາກເປັນລູກພະພຸດທະເຈົ້າເດ້ ຜູ້ໃດກໍຮັກເນາະ. ໄປເຫັນໝ່ອງຫັ້ນເດ້ ໄປເຫັນໝ່ອງວ່າຜູ້ໃດກໍຮັກ ຈັ່ງຊັ້ນ ຜູ້ໃດກໍເອົາໃຈຊັ້ນ ມັນບໍ່ແມ່ນຈັກເມັດຕິ. ຄວາມຈິງມັນບໍ່ໄດ້ເປັນຈັ່ງຊັ້ນເດ້. ຄວາມຈິງໃນການທີ່ສັ່ງສົມນະ ເສຍສະຫຼະເດ້ ເສຍສະຫຼະຕົວເອງເດ້ ໄປຕາຍແທນພໍ່ກໍໄດ້ ຮັບເອົາເບິດທຸກຢ່າງ ເໝືອນກັບຊາດທີ່ເປັນກັນຫາລາຊາລີ ນາງກັນຫານີ້ ຄືນາງອຸບົນວັນນາໃນຊາດນີ້ແຫຼະ ທີ່ອັນບັກຫ່າພາມເຖົ້າໄປຂໍນັ້ນນະ ຜູກຕີໄປນຳນັ້ນ ເຫັນບໍ່ລະ? ຈົ່ມໄປນຳທາງເດ້ ນາງກັນຫານີ້. ພໍ່ນີ້ເປັນຄົນເຫັນແກ່ໂຕ ເຮັດເອົາສະເພາະປະໂຫຍດຂອງເຈົ້າຂອງເອງ ບໍ່ໄດ້ຄິດເຖິງຈິດໃຈຂອງລູກເລີຍ. ເຫັນແກ່ໂຕມາກທີ່ສຸດ. ເອີຍ ກູເກີດເປັນລູກຜູ້ນີ້ອີກແລ້ວເດີນີ້ ຈົ່ມໄປນຳທາງເດ້. ພາມມັນກໍຕີໄປນຳທາງເດ້ ບັກຫ່ານກໍເລີຍ ເທວະທັດນັ້ນແຫຼະ. ສ່ວນຊາລີບໍ່ໄດ້ເປັນຈັ່ງຊັ້ນ ຍົກມືພະນົມຂຶ້ນ ຄືວ່າ ບິດາຂອງເຮົາທີ່ຈະໄມ່ທຳອະໄລໃນສິ່ງທີ່ເປັນປະໂຫຍດນັ້ນ ໄມ່ມີເລີຍ ຍ່ອມມີ ຍ່ອມຍັງປະໂຫຍດໃຫ້ແກ່ຜູ້ອື່ນສະເໝີນີ້. ຂ້າພະເຈົ້ານີ້ຂໍອະນຸໂມທະນາສາທຸນະ ຂໍເປັນເບື້ອງຢູ່ຄົນລະບາດ ຫຼືວ່າເປັນ ຮຽກວ່າຫຍັງລະ ເປັນທາດໃນຢູ່ຄົນລະບາດທຸກຊາດໄປ ຈົນກວ່າຈະເຖິງທີ່ສຸດນະ. ນັ້ນແຫຼະ ນີ້ແຫຼະ ຈັ່ງວ່າມາສະຫຼຸບລວມລົງແລ້ວນີ້ ຈັ່ງກັ່ນກອງເລີຍເຫຼືອຜູ້ດຽວ. ທີ່ຈິງບໍ່ແມ່ນແຄ່ວ່າເພິ່ນປາດຖະໜາມາຜູ້ດຽວເດ້ ບັກຫຼາຍ ແມ່ນບໍ່ລະ? ແລ້ວຈຶ່ງບອກວ່າທຸກຄົນເຮົາສັ່ງສົມໄປເຖາະ ເມື່ອເຖິງເວລາເຕັມແລ້ວ ແມ່ນບໍ່ຢາກໄດ້ກໍໄດ້ ບໍ່ຢາກເປັນກໍເປັນ ຈັ່ງຊັ້ນແຫຼະ. ສ່ວນນາງອຸບົນວັນນາກໍພັດໄປ ບໍ່ໄດ້ມາເກີດເປັນລູກເພິ່ນ ເຫັນບໍ່ລະ? ແລະ ອະກຸສົນກຳເກົ່າກໍຍັງໃຫ້ຜົນ ຕອນບັນລຸອະລະຫັນແລ້ວກໍຍັງຖືກຫຼານຈັນທະກຸມານເປັນຜູ້ຂົ່ມຂືນພ້ອມ ບັນລຸອະລະຫັນແລ້ວເດ້ນີ້. ຈັ່ງຊັ້ນແລ້ວ ເລື່ອງຂອງກຳອັນນີ້ ຈັນທະກຸມານກໍຖືກແຜ່ນດິນສູບຈັ່ງຊັ້ນ. ຄຳວ່າຫຼານກໍພີ່ນ້ອງກັນນັ້ນແຫຼະ ກໍເກີດພ້ອມກັນນັ້ນແຫຼະ ແຕ່ຢູ່ໃນຖານະວ່າເປັນຫຼານ ຜູ້ນີ້ເປັນນ້າ ຜູ້ນັ້ນເປັນລູກ ເປັນລູກເອື້ອຍ ກໍຊິມີລູກຫຼາຍຄົນຢູ່ຕົວະເນາະ ສົມມຸດວ່າລູກເຈັດຄົນຈັ່ງຊີ້ ຜູ້ນັ້ນເປັນລູກເອື້ອຍຜູ້ທີໜຶ່ງ ຜູ້ນີ້ເປັນຜູ້ທີເຈັດ ກໍໃຫຍ່ມາພ້ອມກັນ ກໍມັກກັນຈັ່ງຊີ້ນະ ລັກສະນະນັ້ນແຫຼະ. ຊັ້ນ ນາງອຸບົນວັນນາກໍໄດ້ໄປເກີດເປັນລູກເສດຖີຜູ້ອື່ນນັ້ນແຫຼະ ຊັ້ນ ສ່ວນພະລາຫຸນກໍໄດ້ມາເກີດເປັນລູກພະພຸດທະເຈົ້າເຮົານີ້ແຫຼະ ສຸດທ້າຍກໍໄດ້ສົມຄວາມມຸ່ງມາດປາດຖະໜາ ເພິ່ນເປັນຜູ້ມີຄວາມການສຶກສາມາກ ໂອ້ຍ ແຕ່ມື້ເພິ່ນບວດທີແລກບໍ່ທຳມະດາເດ້ ຫຼັງຈາກພະພຸດທະເຈົ້າ ຮຽກວ່ານຳທາງເອົາອະລິຍະສົມບັດໃຫ້ບວດ ແຕ່ກີ້ເພິ່ນບໍ່ໄດ້ໃຫ້ຢູ່ນຳກັນເດ້ ວ່າມີແນວນັ້ນນີ້ເດ້ ບວດແລ້ວກໍບໍ່ມີຜູ້ໃດຫົວຊາເພິ່ນເດ້ ຢູ່ໂດຍລຳພັງຕົນເອງ ຢູ່ໂດຍບໍ່ມີໃຜເອົາໃຈເດ້ນັ້ນນະ ຫາໝ່ອງນອນກໍບໍ່ໄດ້ ເລີຍໄປນອນໃນສ້ວມ ແມ່ນບໍ່ລະ? ຊັ້ນລະ ໄປນອນໃນສ້ວມ ມັນບໍ່ມີໝ່ອງນອນວ່າຊັ້ນ ອຸປັດຊາເພິ່ນກໍພະສາລີບຸດ ອຸປັດຊາພະລາຫຸນ ນອນໃນສ້ວມ ພຸດທະເຈົ້າຕື່ນຂຶ້ນໃນຕີ 3 ຕີ 4 ກໍເພິ່ນຊິເຂົ້າຫ້ອງນ້ຳຕິ ເພິ່ນທາງນີ້ໄດ້ຍິນ ເພິ່ນກໍເລີຍກະແອມຂຶ້ນ ນັ້ນໃຄ ແມ່ນບໍ່ລະ? ລາຫຸນເອງ ພະເຈົ້າຂ້າ ນັ້ນແຫຼະ ໄດ້ເອົາໃຈບໍ່ລະ? ບໍ່ໄດ້ເອົາໃຈຈັກເມັດ. ເພິ່ນຈຶ່ງມາລະລຶກນຶກເຖິງ ຍັງນ້ອຍເກີນໄປ ຍັງຮັກສາຕົວເອງບໍ່ໄດ້ ນັ້ນໆນີ້ໆ ເພິ່ນກໍເລີຍວ່າອະນຸຍາດໃຫ້ສາມະເນນນອນຢູ່ກັບໝູ່ພິກສຸສົງໄດ້ ແຕ່ວ່າບໍ່ໃຫ້ເກີນ 7 ມື້ ໃນມື້ທີເຈັດນີ້ຈະຕ້ອງປ່ຽນໄປຫາຜູ້ໃໝ່ ບໍ່ໃຫ້ເກີນ 7 ຄືນ. ບາດນີ້ພວກສະຫຼາດແດ່ກໍເລີຍເອົາ ບໍ່ໃຫ້ແຈ້ງ ຈັກວ່າ ລຸກຕີ 4 ໝັ້ງ ລຸກຕີ 5 ໝັ້ງນະ ບໍ່ໃຫ້ແຈ້ງເຫັນລາຍມື ມັນເລີຍມີອີ່ຫຍັງມາແບບນີ້ແຫຼະ ບໍ່ໃຫ້ແຈ້ງເຫັນລາຍມື ບໍ່ໃຫ້ຄົບຄືນ ບໍ່ໃຫ້ເຕັມຄືນ ເຕັມມື້ເຕັມຄືນ ຈັ່ງຊັ້ນ. ກໍຊິເວົ້າເລື່ອງວ່າ ບົດບາດຂອງພະລາຫຸນແມ່ນບັນລຸແລ້ວນະ ມີຢູ່ບໍ່? ສ່ວນມາກບໍ່ກ່ຽວຂ້ອງກັບມະນຸດປານໃດ ເຂົ້າໃຈບໍ່? ເມື່ອເພິ່ນບັນລຸທຳ ເມື່ອພະລາຫຸນບັນລຸທຳ ອາດຈະເປັນອາຍຸ 19 ປີ ພະລາຫຸນບັນລຸທຳ ພ້ອມກັບບໍລິວານທີ່ເຄີຍສ້າງບຸນກຳມາຮ່ວມກັນ 110,000 ໂກດ ນັ້ນ ເຫັນບໍ່ລະ? ອາດຈະບໍ່ມີບົດບາດຕອນເປັນມະນຸດ ແຕ່ວ່າມີບົດບາດກໍວ່າເພິ່ນເປັນຜູ້ມີຄວາມພຽນມາກ ເປັນຜູ້ມີສຶກສາມາກ ເປັນຜູ້ວ່ານອນສອນງ່າຍ ສາມະເນນແປວ່າຫຍັງ? ຜູ້ຝຶກທີ່ຈະເຂົ້າໃຫ້ເຖິງຄວາມສະຫງົບ ຫຼື ຕຽມໃຫ້ເຂົ້າເຖິງຄວາມສະຫງົບ ສາມະເນນ. ສະມະນະກໍແປວ່າສະຫງົບແມ່ນບໍ່ລະ? ສາມະເນນກໍວ່າຜູ້ຕຽມໂຕເຂົ້າເຖິງຄວາມສະຫງົບ ຈັ່ງຊັ້ນ. ໃນມື້ທີ່ເພິ່ນບັນລຸທຳ ບໍລິວານທີ່ເຄີຍສັ່ງສົມມານຳກັນ ເຫັນບໍ່ລະ? 101,000 ໂກດ ນັ້ນແຫຼະ ວ່າເພິ່ນບໍ່ມີ ບໍ່ແມ່ນເດ້. ຫຼັງຈາກນັ້ນເພິ່ນກໍປີກຫຼີກເລ່ນອອກຢູ່ໂດຍລຳພັງພະອົງດຽວເດ້ ຢູ່ລຳພັງພະອົງດຽວ. ເພິ່ນບໍ່ໂປດເທດສອນເອົາມະນຸດດອກ ເທວະດາມາກກວ່າ ທີ່ຕົກຄ້າງກັບເພິ່ນເອງ ທີ່ເຄີຍສັ່ງສົມບຸນບາລະມີມານຳກັນ. ບາງທີກໍເຂົ້າເຖິງພະລັດຕະນະໄຕໝັ້ງ ໂສດາ ສະກິດາຄາ ອະນາຄາໝັ້ງ ນີ້ ເພິ່ນກໍເອົາພວກນີ້ ດັນພວກນີ້ ຈົນເຖິງອາຍຸ 29 ປີ ອາຍຸບໍ່ຍືນເດ້ ແຕ່ແຖມຊ້ຳບໍ່ຕາຍໃນໂລກມະນຸດອີກ. ມັນມີຢູ່ບໍ່ໃນຫັ້ນ? ໂອ້ ຈັກຊິຖາມໃຜດອກຫວາ ເພາະສ່ຳຫຼຽວເບິ່ງແທັກຊີເປັນຕາມີຄວາມຮູ້ ຄວາມມີປຶກກວ່າໝູ່ອີກ. ມັນມີຢູ່ບໍ່ໃນພະໄຕປິດົກ? ຊັ້ນຫຼຽວເບິ່ງຜູ້ໃດລະ ໂສງໂຫວງເສງເຫຼງຢູ່ບາດຫາມຶງນີ້ເນາະ. ນັ້ນລະ ຕາຍດາວະດຶງເດີ ພຸ້ນລະ ເພິ່ນໄປປົງອະນຸປາທິເສກນິບພານ ທຳລາຍທາດຂັນຢູ່ເທິງ ເທວະດາເຂົາເຜົາເອົາເລີຍ ເວົ້າງ່າຍວ່າເຂົາເຜົາເລີຍ ກໍແມ່ນເຜົາເລີຍດອກ ເພິ່ນເຂົ້າສູ່ເຕໂຊກະສິນໄຟ ເຜົາຮ່າງກາຍຕົວເອງ ແລ້ວແມ້ກະທັ່ງອັດຖິທາດຂອງເພິ່ນກະຈາຍໄປຕາມໝູ່ທີ່ບໍ່ທັນໄດ້ເຖິງອະລະຫັນ ເກັບເອົາ ຮູ້ຈັກບໍ່ລະ? ເຂົາເກັບໄປບູຊາໃນວິມານຂອງຕົນຂອງຕົນນັ້ນນະ. ເວົ້າເລື່ອງພະລາຫຸນ ເພິ່ນເປັນຜູ້ມີຄຸນມາກເດີ ບໍ່ທຳມະດາເດ້. ໃນປະຫວັດເພິ່ນຊາດນີ້ອາດຊິບໍ່ໄດ້ກ່າວໄວ້ຫຼາຍໃນກັບມະນຸດ ແຕ່ວ່າກ່າວໄວ້ໃນເມືອງເທວະດາ ຈັ່ງຊັ້ນແລ້ວ ກ່າວໄວ້ ເຖິງວ່າສ້າງໄປເຖາະ ເຮັດໄປເຖາະ ເຮົາຈົ່ງເຮັດສິ່ງທີ່ມັນເປັນບຸນເປັນກຸສົນເອົາໄວ້ເຖາະ. ບຸນຄືຄວາມສະຫງົບ ກຸສົນຄືຄວາມສະຫຼາດແຫຼມຄົມ ອັນເປັນຫົນທາງອອກຈາກທຸກ ເອີ້ນບຸນກຸສົນລວມກັນ ເຮັດໄປ. ເລື່ອງຂອງພະລາຫຸນ ອີກຢ່າງໜຶ່ງວ່າ ເລື່ອງຂອງພະອັນຍາໂກນທັນຍະກໍເໝືອນກັນ ມີຄວາມເປັນມາວ່າ ສະໄໝນັ້ນນ້ອງກັບອ້າຍ ຜູ້ໜຶ່ງກໍຄືພະອັນຍາໂກນທັນຍະນີ້ແຫຼະ ອີກຜູ້ໜຶ່ງກໍຜູ້ບວດສຸດທ້າຍນະ ສຸພັດທະເນາະ. ສຸພັດທະນີ້ເປັນນ້ອງຫຼ້າ ພຸ້ນ ເພິ່ນມີຄວາມປາດຖະໜາມາແຕ່ສະໄໝພຸ້ນລະ ທີ່ຈິງເຂົາເຈົ້າສັ່ງສົມມາແລ້ວລະ ແລ້ວກໍມາເຫັນພະພຸດທະເຈົ້າປະທຸມມຸດຕະລະອີກລະ. ໃນພະພຸດທະໂຄດົມເຮົານີ້ ພະປະທຸມມຸດຕະລະໄດ້ທຳນາຍໄວ້ມາກທີ່ສຸດ ໃນສາວົກຂອງພະພຸດທະເຈົ້າເຮົາ ຈັກວ່າລະ ມາກທີ່ສຸດເດ້. ບໍ່ວ່າຊິເປັນພະອານົນ ບໍ່ວ່າຊິເປັນພະອະນຸລຸດທະ ບໍ່ວ່າຊິເປັນໃຜແດ່ ເຍອະ. ນັ້ນແຫຼະ ເຫັນພຸດທະເຈົ້າຕັ້ງໄວ້ໃນວ່າເປັນຜູ້ເລີດ ຮຽກວ່າລັດຕັນຍູກໍວ່າ ແລ້ວກໍເປັນ ພິກສຸອົງແລກໃນພະພຸດທະສາສະໜາ. ເພິ່ນໄປຟັງທຳພະປະທຸມ ຕອນນັ້ນພະປະທຸມມຸດຕະລະເພິ່ນສະແດງທຳ ມີພະສາວົກທີ່ເປັນປະຕິສຳວິທາຍານ 1,100,000 ອົງ ທີ່ຟັງທຳຢູ່ຕອນນັ້ນ. ແຕ່ວ່າຕັ້ງຜູ້ນີ້ເລີດວ່າເປັນພິກສຸສົງອົງແລກໃນພຸດທະສາສະໜາ. ບັດພະອັນຍາໂກນທັນຍະກໍໄດ້ຍິນຈັ່ງຊັ້ນ ກໍເລີຍຕັ້ງຄວາມປາດຖະໜາ. ສະໄໝນັ້ນມີແຕ່ຄົນລວຍເດ້ ເກີດມາບໍ່ຄ່ອຍມີຄົນທຸກ ສະໄໝນັ້ນ ກໍເລີຍປາດຖະໜາວ່າ ຢາກເປັນສາວົກອົງແລກຂອງພະພຸດທະເຈົ້າອົງໃດອົງໜຶ່ງໃນອະນາຄົດຕະການ ຈັກວ່າລະ ຊັ້ນແຫຼະ. ພໍແຕ່ມີຄວາມປາດຖະໜາແລ້ວກໍໄປບອກນ້ອງ ຜູ້ເປັນນ້ອງຊາຍ ກໍເລີຍຂໍປາດຖະໜາວ່າຢາກເປັນສາວົກຂອງຜູ້ສຸດທ້າຍຊະ. ພະພຸດທະເຈົ້າອົງພະປະທຸມກໍສະແດງທຳໃຫ້ຟັງວ່າ ໃນຄວາມປາດຖະໜາຂອງເທີ ບໍ່ວ່າເທີຊິທຳການກະເສດ ຫຼືການຄ້າອັນໃດກ່ອນກໍແລ້ວແຕ່ເຖີ ເທີຈົ່ງໃຫ້ຖວາຍທານແກ່ໝູ່ພິກສຸສົງ ຕະຫຼອດທັງສະມະນະຊີພາມທັງຫຼາຍ ເປັນຜູ້ທີໜຶ່ງ. ເຮັດຈັ່ງໃດນໍບາດນີ້? ແລ້ວເພິ່ນກະທຳການໃຫ້ທານຢູ່ນັ້ນ 7 ມື້ເດ້ ນິມົນພະພຸດທະເຈົ້ານັ້ນແຫຼະ ກັບສາວົກ 1,100,000 ໄດ້ມາ ກະທຳທານຢູ່ຈັ່ງຊັ້ນເຖິງ 7 ມື້ ສະແດງວ່າຕ້ອງລວຍຂະໜາດເນາະ ລວຍຂະໜາດໃດຕັ້ງລ້ານແໝເນາະ. ຊັ້ນແລ້ວ ແລ້ວກໍມີຄວາມປາດຖະໜາ ຄືກ່າວວາຈາຂຶ້ນຕໍ່ໜ້າພະພຸດທະເຈົ້າເດ້ ພຸດທະເຈົ້າເພິ່ນກໍຈຶ່ງນ້ອຍໆ ໄດ້ບໍ່ນໍ? ທີ່ຈິງມີຄົນປາດຖະໜາຫຼາຍກວ່ານັ້ນເດ້ ບໍ່ແມ່ນວ່າຄົນຜູ້ດຽວເດ້ ເບິ່ງໄປແລ້ວເບິ່ງມັນຊິເຖິງຫຼືບໍ່ເຖິງ ກໍເລີຍທຳນາຍພະອັນຍາໂກນທັນຍະໃນສະໄໝນັ້ນວ່າ ເທີຊິໄດ້ເປັນສາວົກຂອງພຸດທະເຈົ້າອົງໜຶ່ງ ຜູ້ມີພະນາມວ່າໂຄຕະມະ ມານດາຊື່ສຸດໂທທະນະ ບໍ່ແມ່ນ ບິດາຊື່ສຸດໂທທະນະ ມານດາຊື່ສິລິມະຫາມາຍາ ພະສາວົກຊ້າຍຂວາຊື່ອຸປະຕິສສະ ໂກລິຕະ ມີພະອຸປະຖາກຊື່ອານົນ ກໍໄລ່ໄວ້ນັ້ນແຫຼະ. ບາດນີ້ກໍໄປບອກນ້ອງຊາຍ ນ້ອງຊາຍກໍເຮັດຄືກັນ. ວິທີທຳກໍຄືວ່າ ເວລາເພິ່ນປູກເຂົ້າ ຫຼັງຈາກໄດ້ທຳນາຍມາແລ້ວ ແຕ່ເພິ່ນບອກວິທີທຳນຳເດ້ ບໍ່ແມ່ນວ່າທຳນາຍແລ້ວ ເຮີ້ຍ ກູໄດ້ເປັນ ບໍ່ແມ່ນແບບຈັ່ງຊີ້ເດ້ ຮູ້ຈັກບໍ່ລະ? ບໍ່ໄດ້ແມ່ນເດີ ເວລາເພິ່ນທຳນາຍຍາມໃດກໍຊ່າງ ເຮັດຈັ່ງໃດນໍຊິໄດ້ທານເຂົ້າກ່ອນໝູ່ ໃນຂະນະທີ່ເຂົ້າເປັນນ້ຳນົມ ຈັກວ່າລະ ເພິ່ນກໍເອົາເຂົ້າທີ່ມັນເປັນນ້ຳນົມ ເອົາມາປັ່ນມາຄ້ຽວ ເອົາສະເພາະນ້ຳມັນ ມາເຮັດເປັນເຂົ້າມັດທຸປະຍາດ ຄ້ຽວ ຄ້ຽວເຮັດໃຫ້ມັນເກີດເປັນກ້ອນນິ້ມໆ ຫັ້ນແຫຼະ. ເຄີຍກິນບໍ່? ມັນຊິເປັນຄືຂະໜົມອັນສີຂຽວໆ ເຮົາມາກິນນັ້ນແຫຼະ ບໍ່ໜຽວເດ້ ລັກສະນະນັ້ນ ແຕ່ວ່າມັນແຊບກວ່ານັ້ນຢູ່ດອກ. ອັນນີ້ມັນເອົາແປ້ງເຮັດ ອັນນັ້ນກໍແປ້ງຄືກັນແຫຼະ ແຕ່ວ່ານ້ຳນົມເຂົ້າເນາະ ແຕ່ມັນເປັນຂອງສົດເດ້ຊັ້ນ. ເຮັດມາຈັ່ງຊັ້ນຊຸປີ ຊຸປີ ທຸກພົບທຸກຊາດເດ້ ກວ່າຈະໄດ້ສຳເລັດແບບນັ້ນ. ສ່ວນບັດນີ້ກໍໄປຊວນນ້ອງຊາຍ ຄືສຸພັດທະນັ້ນແຫຼະ ຄືບໍ່ມາຖວາຍທານພ້ອມອ້າຍວ່າຊັ້ນ. ແລ້ວເຂົ້າກ່ອນດອກຈັ່ງຊິໄປ. ພວກນີ້ເອົາ ຮຽກວ່າເອົາເຂົ້າຂຶ້ນເລົ້າ ເຂົ້າຂຶ້ນເລົ້າ ຂຶ້ນຍຸງຂຶ້ນສາງນັ້ນແຫຼະ ເລີຍມາເປັນຜູ້ຖວາຍທານສຸດທ້າຍ ແລ້ວກະ ເມື່ອອ້າຍປາດຖະໜາຊັ້ນແລ້ວ ເຮົາກໍປາດຖະໜາເປັນຜູ້ສຸດທ້າຍ ໃນຂະນະທີ່ພຸດທະເຈົ້າກໍຍັງມີຊີວິດຢູ່ເຖີດນັ້ນແຫຼະ. ແຕ່ ຕ່ວ່າເຂົາກໍເຮັດມາແບບນັ້ນເໝືອນກັນເດ້. ຜູ້ອ້າຍນີ້ເວລາເຮັດນາ ກໍເອົາເຂົ້ານີ້ກໍມາຄ້ຽວເປັນເຂົ້າເປັນເນີຍ ເນີຍໃສ ຫຼື ມັດທຸປາຍາດນັ້ນແຫຼະ ຖວາຍພະພຸດທະເຈົ້າແບບນັ້ນ ທຸກພະພຸດທະເຈົ້າເດ້ ເວລາເກີດມາ ແມ້ກະທັ່ງພະສົງ ແມ່ນປາຍສະໄໝກໍຊ່າງ ແລ້ວຜູ້ນ້ອງກໍເຮັດຈັ່ງຊັ້ນລະ ເຂົ້າຂຶ້ນເລົ້າແລ້ວ ຈັ່ງເອົາໄປຖວາຍຫັ້ນນາ ມັນເລີຍມີບຸນປະທາຍເຂົ້າເປືອກ ຈັກວ່າລະ ມັນມີມາແຕ່ພຸ້ນລະ ມັນບໍ່ແມ່ນຫາກະມີເດ້ ເລີຍເປັນບຸນປະທາຍເຂົ້າເປືອກ ເຂົ້າຂຶ້ນເລົ້າແລ້ວ ຈັ່ງຊັ້ນແຫຼະ ຜູ້ນ້ອງໄດ້ເຮັດມາຈັ່ງຊັ້ນ ເຂົາເຈົ້າກໍສົມຫວັງແລ້ວເດ້ລະ ຕະຫຼອດເວລາຫຍັງເພິ່ນກໍວ່າໄປ ຕັ້ງແຕ່ບຳເພັນພຽນມາ ໜຶ່ງອະສົງໄຂ ໜຶ່ງອະສົງໄຂແສນກັບ ຕອນນີ້ຂ້າພະເຈົ້າໄດ້ເປັນຜູ້ສຳເລັດໄດ້ປາດຖະໜາແລ້ວ ຮຽກວ່າອະປະທານ ອັນນີ້ເພິ່ນອະປະທານ ກ່ອນເພິ່ນທີ່ຊິເຂົ້ານິບພານ ເພິ່ນຊິອະປະທານເບິດນັ້ນແຫຼະ ລະລຶກເຖິງຄວາມຫຼັງທີ່ເຄີຍສັ່ງສົມບາລະມີມາ ເລີຍວ່າອະປະທານ ແຕ່ກີ້ອຸປາທານ ບັດນີ້ເປັນອະແລ້ວ ເພາະມັນສົມຫວັງແລ້ວ. ອຸປາທານແປວ່າຍຶດໝັ້ນຖືໝັ້ນໃນສິ່ງທີ່ຕົວເອງປາດຖະໜາ ແລ້ວກະທຳຕາມມາ ມາສົມຄວາມປາດຖະໜາ ແລ້ວຮຽກວ່າອະປະທານ ເອີ້ນວ່າອະປະທານ ລະລຶກເຖິງຊາບຊຶ້ງໃນບຸນຄຸນຂອງພະພຸດທະເຈົ້າມາ ວິຊາສາມກໍສຳເລັດແລ້ວ ອະພິນຍາຫົກກໍສຳເລັດແລ້ວ ປະຕິສຳພິທາກໍສຳເລັດແລ້ວ ເນຍ ກໍລະລຶກເຖິງພະພຸດທະເຈົ້າ ກ່ອນຊິປະລິນິບພານທີ່ເປັນແບບນັ້ນ. ໝາຍເຖິງພະອັນຍາໂກນທັນຍະກໍເໝືອນກັນ ແລ້ວບົດບາດຂອງພະອັນຍາໂກນທັນຍະບໍ່ຄ່ອຍມີໃນອັນຕອນພຸດທະເຈົ້າເຮົານີ້ມາແລ້ວ ເພາະວ່າເພິ່ນເປັນພິກສຸຜູ້ເລີ່ມຕົ້ນແລກກໍເປັນເຖລະ. ອີກຢ່າງໜຶ່ງກໍຄິດວ່າ ພະໂມກຄັນລາກັບພະສາລີບຸດຊິມາທຳການເຄົາລົບກາບໄຫວ້ເຮົາ ເກງໃຈ ບໍ່ກ້າ ບໍ່ສາມາດທີ່ຊິສະແດງອີ່ຫຍັງໄດ້ເຕັມທີ່ ຈຶ່ງຂໍລາພຸດທະເຈົ້າໄປຢູ່ແຕ່ພຽງລຳພັງຜູ້ດຽວ. ໄປຢູ່ປ່າສັດທັນ ເປັນເຂດທາງພະມ້າພຸ້ນລະ ປ່າສັດທັນ ເຂດລອຍຕໍ່ລະຫວ່າງພະມ້າ ໜ້າຈະເປັນທາງເມືອງການນະ ເມືອງການໂລດ ບໍ່ຕ້ອງໜ້າຈາກຫົວຫ້າມຶງລະເນາະ ແລ້ວກໍລາມເຂົ້າໄປທາງພຸ້ນລະ ມັນດາເລພຸ້ນລະ ໄປທາງຊັ້ນລະ ຈັກແມ່ນບໍ່ແມ່ນລະ ໝາຍເຖິງວ່າເຂດຂອງເພິ່ນຢູ່ ບໍ່ແມ່ນແຕ່ວັງຫັນ. ພູດເຖິງວ່າເພິ່ນກໍທ່ອງທ່ຽວຢູ່ໃນແຖວນັ້ນແຫຼະ. ເພິ່ນສະແດງທຳກັບໃຜ? ສະແດງທຳກັບໝູ່ເທບເທວະດາ ແລ້ວກໍບໍລິວານຂອງເພິ່ນ ພວກໜຶ່ງຊິຕົກຄ້າງ ຄືພວກນາກແດ່ ພວກລຸກຂະເທວະດາແດ່ ພວກພູມເທວະດາແດ່ ແລ້ວກໍອາກາດເທວະດາ ທີ່ເຄີຍບຳເພັນມານຳກັນ ແລ້ວກໍບໍ່ຄ່ອຍມີຄວາມຂ້ອງກ່ຽວຂ້ອງກັບມະນຸດມາກປານໃດໃນຊາດນີ້ ແຕ່ວ່າຊາດອື່ນມີມາຢູ່. ແຕ່ວ່າພວກທີ່ຕົກຄ້າງໄປເປັນນາກ ເພິ່ນກໍສັ່ງສອນໝູ່ນາກເປັນຊຸດເປັນຊຸດໄປເດ້ ແລ້ວກັບເດຍລະສານເດ້ ເນຍ ເພິ່ນກໍຊິມີວິທີຂອງເພິ່ນຕົວະ ເຮົາບໍ່ຈັກຄືເພິ່ນ ຈັ່ງຊັ້ນລະ ກັບເທວະດາ ພູມເທວະດາ ລຸກຂະເທວະດາ ແລ້ວກໍມີຊ້າງ ພະຍາຊ້າງສັດທັນ ເປັນຜູ້ອຸປັດຖາກ ພະຍາຊ້າງອັນ ເວລາໄປບິນທະບາດນັ້ນນີ້ມາ ກໍຊ້າງນັ້ນແຫຼະເປັນຜູ້ອຸປັດຖາກ ເວລາຕົ້ມນ້ຳຮ້ອນກໍມີເດ້ ຊ້າງກໍເກັ່ງເດ້ເນາະ ຊ້າງກໍເກັ່ງເດ້ ເຮັດຈັ່ງໃດເອົາຕົ້ມນ້ຳຮ້ອນ ເອົາໄຟຈວດໄປຈູດເອົາບໍ? ຂອງຊ້າງມັນໃຫຍ່ນຳເກົ່າ ຂອນໄມ້ແຫ້ງໆເດ້ ຖູກັນ ຖູ ແລ້ວກໍໃບໄມ້ມາໂພະ ແລ້ວກໍຖູ ແລ້ວກໍເປົ່າໄຟຂຶ້ນ ບໍ່ລະ ໄຟກໍຕິດປຶບ ຂອງຊ້າງເນາະ ມັນກໍເອົາຂອນໄມ້ບັກໃຫຍ່ແລ້ວມາສຸມໄຟເບິ່ມໆຂຶ້ນ ຕົ້ມແບບໃດເອົາ? ກິ້ງກ້ອນຫີນມາພິງກັນກັບອັນກອງໄຟນັ້ນໄວ້ ໄດ້ຄວາມຮ້ອນແລ້ວ ເອົາງວງນີ້ມັດໃສ່ກັບຂອນມັນ ກຶ່ງລົງນ້ຳ ມັນກໍຟູຂຶ້ນແມ່ນບໍ່ລະ? ແລ້ວກໍໄປນິມົນໃຫ້ເພິ່ນໄປສົງນ້ຳ ຕົ້ມນ້ຳຮ້ອນໃຫ້ອາບ ແລ້ວສະຫຼາດເດ້ ມັນທຳມະດາ ມີຄວາມສະຫຼາດຂອງຊ້າງຢູ່ຈັ່ງຊັ້ນ ເຮັດຢູ່ຈັ່ງຊັ້ນ ອຸປັດຖາກຢູ່ຈັ່ງຊັ້ນ ເວລາຍ້ອມຜ້າຍ້ອມຫຍັງຊີ້ ກໍໄປຂຸດເອົາດິນນັ້ນແຫຼະ ດິນສີແດງໆຫັ້ນນະ ນັ້ນແຫຼະ ເປັນຫຍັງພະມ້າຄືຈັ່ງມີຜ້າອອກສີເປືອກມັງຄຸດ ອອກສີແດງໆ ຂອງເພິ່ນບໍ່ໄປຫາອັນປ້ຳເອົາຕົ້ນໄມ້ໃສເວີຍ ມາອັນຍ້ອມຜ້າແມ່ນບໍ່ລະ? ກະຊ້າງແລ້ວກໍຂວດເອົາດິນ ແລ້ວມາຕີໃສ່ນ້ຳໃຫ້ ຈັກວ່າລະ ດິນແດງນີ້ແຫຼະ ຈັ່ງມີຜ້າອອກມາສີຄຳໆແດງໆ ສັງເກດໂລດ ພະມ້ານະ ຈັ່ງຊັ້ນລະ ພະມ້າ ຜ້າເຂົາເຈົ້າເປັນຜ້າແບບນັ້ນລະ ສີອອກສີແດງໆ ຫຼືເປືອກມັງຄຸດເນາະ. ບາດນີ້ກໍເອົາຜ້ານັ້ນໄປຊັກໄປຍ້ອມ ກໍໄດ້ມາແບບນັ້ນ ກໍໃສ່ແບບນັ້ນມາເລີຍ ເລີຍມາເທົ່າດຽວນີ້ ເລີຍລູກສິດອັນພະອັນຍາໂກນທັນຍະລະ ພວກພະມ້ານະ ຫຼາຍ ມັນເປັນເຂດຂອງເພິ່ນ ເພິ່ນກໍທ່ອງທ່ຽວຢູ່ໃນເຂດພະມ້ານັ້ນແຫຼະ ຫຼາຍຢູ່ດອກ ແລ້ວແຕ່ເພິ່ນຊິໄປໃສລະ. ບາດຊິຕາຍນີ້ຕິ ບາດນີ້ ເຫັນວ່າຂະໜາດພະອະລະຫັນຍັງຕາຍຜູ້ດຽວ ບໍ່ມີໃຜໄປເຜົາ ຊ້າງຫັ້ນແຫຼະເຜົາ ແມ່ນບໍ່ລະ? ບໍ່ໄດ້ຍາກຄືຄົນພວກນີ້ເດ້ ຄົນພວກນີ້ ໂອ້ຍ ຢ້ານໄທບ້ານບໍ່ໄດ້ເຜົານຳ ໂອ້ຍ ຄືງຶດຫຼາຍ ຊິຕາຍບໍ່ແຮງແລ້ວຍັງຍາກນຳ ຢ້ານບໍ່ມີຍາດມາ ບໍ່ມີຄົນມາງານສົບ ຢາກອາຍຄົນຢູ່ ໂອ້ຍ ພວກບໍ່ມີສະໝອງເນາະ ພວກບໍ່ມີສະໝອງ ພວກບໍ່ມີອີ່ຫຍັງເລີຍ ແລ້ວຕາຍບໍ່ແຮງແລ້ວ ຈະໄປຄິດຍາກຢູ່ວ່າຢ້ານເຂົາບໍ່ມາເຜົາ ຢ້ານບໍ່ມີຜູ້ເຜົາຊັ້ນ. ໂອ້ຍ ຊ່າງອີ່ແມ່ງເປັນຫຍັງ ໃຫ້ມັນເນົ່າຢູ່ຫັ້ນເນາະ ໃຫ້ເຂົາເໝັນຢູ່ຫັ້ນໂລດ ເປັນຫຍັງ ຈັ່ງຊັ້ນແລ້ວ. ເວລາເພິ່ນຕາຍ ເພິ່ນຊິໄປຢຸດ ເພິ່ນຫັນໜ້າໄປທາງພະພຸດທະເຈົ້າ ຫັນໜ້າໄປທາງພະພຸດທະເຈົ້າ ລຳພຶງ ແລ້ວກໍອະປະທານ ເຫັນບໍ່? ອະປະທານ ຕັ້ງແຕ່ສະໄໝແລກເລີ່ມເດີມທີ ທຳອັນນີ້ເຮົາໄດ້ມາຈາກໃສນໍ? ຜູ້ໃດນໍເປັນຜູ້ພາເຮົາເຮັດ? ເລີ່ມສັ່ງສົມກໍ່ສ້າງບາລະມີ ລະລຶກລົງໄປ ກໍໄປຄິດເຖິງພະພຸດທະເຈົ້ານີ້ພາເຮັດ ໝາຍເຖິງພະພຸດທະເຈົ້າໂຄດົມເຮົານີ້ເດ້. ແຕ່ວ່າສະໄໝນັ້ນ ພະພຸດທະເຈົ້າເຮົາສະເຫວີຍຊາດເປັນໂພທິສັດຢູ່ ມີພະນາມວ່າຈັ່ງຊີ້ ຈັ່ງຊີ້ ຈັ່ງຊີ້ ເຮົາໄດ້ເລີ່ມກໍ່ການກຸສົນ ສ້າງສັງສົມບາລະມີມາຂະນະນັ້ນ ຈົນໄດ້ຮັບພຸດທະທຳນາຍຈາກພະພຸດທະເຈົ້າ ປະທຸມມຸດຕະລະສຳມາສຳພຸດທະເຈົ້າ ແລ້ວກໍໄຫຼມາເລື້ອຍຈົນເຖິງທີ່ສຸດ. ບັດນີ້ເຮົາໄດ້ສົມຫວັງແລ້ວ ເຫັນບໍ່ລະ? ກິດໃນພຸດທະສາສະໜາສິ້ນແລ້ວ ໄມ່ມີຫຍັງ ບັດນີ້ໄມ່ມີພົບອີກ ກໍວ່າຄືກັນນັ້ນແຫຼະ ອະຍະມັນຕິມາຊາຕິ ນັດຖິ ທານິ ປຸນັບພະໂວຕິ ຊາດນີ້ເປັນຊາດສຸດທ້າຍແຫ່ງເຮົາແລ້ວ ບັດນີ້ໄມ່ມີພົບອີກ. ຄວາມສົມປາດຖະໜາແຫ່ງເຮົາ ແມ່ນພາກແຫ່ງວິຊາສາມ ແມ່ນພາກແຫ່ງອະພິນຍາຫົກ ຕະຫຼອດປະຕິສຳພິທາປັດໂຕ ສຳພິທາຍານ ເຮົາກໍໄດ້ສຳເລັດແລ້ວ. ກໍອອກໄປທຳຄວາມເຄົາລົບກາບໄຫວ້ພຸດທະເຈົ້າກ່ອນເດ້ ກ່ອນຊິປະລິນິບພານກໍເໝືອນກັນ. ພຸດທະເຈົ້າບອກ ເທີຈົງສະແດງທຳໃຫ້ພວກນ້ອງໆໄດ້ດູເຖີດ. ສະແດງເບິດເປືອກຄືກັນນັ້ນແຫຼະ ເຮັດໄປເບິດນັ້ນແຫຼະ. ນອນເອົາຫົວໜູນດວງອາທິດ ເອົາຕີນໄປໃກ້ດວງຈັນ ຈັ່ງຊີ້ ເຮັດໄປເບິດແຫຼະ ເຮັດທຸກແບບນັ້ນແຫຼະ ຖ້າຊິເວົ້າເລື່ອງລິດລິດເດດເດດລະ ເຮັດບໍ່ເປັນດອກເຮົາ ເລື່ອງຂອງເພິ່ນເຮົາກໍເລີຍບໍ່ຈັກ ແຕ່ວ່າເຮັດເບິດທຸກແບບ ໃນສຸດທ້າຍແລ້ວກໍເຫາະຂຶ້ນຊົ່ວໜຶ່ງລຳຕົວຂອງມະນຸດສາກ່ອນ ແລ້ວລົງມາກາບແທບຝ່າພະບາດພຸດທະເຈົ້າ ສອງລຳຕົວມະນຸດ ສາມລຳຕົວມະນຸດ ສີ່ ຫ້າ ຫົກ ເຈັດ ເຖິງເຈັດລຳຕົວຂອງມະນຸດ ແລ້ວກໍຖາມວ່າ ເທີທີ່ຈະປະລິນິບພານທີ່ໄຫນ? ວ່າຢູ່ໜ້າຖ້ຳພະສັດທັນເຈົ້າຂ້າ ນັ້ນແຫຼະ. ແລ້ວກໍເທີຈົ່ງສັ່ງສອນໝູ່ນ້ອງໆເປັນຄັ້ງສຸດທ້າຍເຖີດ ກໍສະແດງທຳອີກ. ເມື່ອສະແດງທຳແລ້ວກໍຄ່ອຍເຄື່ອນໄປເດ້ ຄ່ອຍເຄື່ອນລອຍໂຕອອກໄປ ຈະໄປຫາຮ່າງ ອັນຮ່າງມະນຸດຢູ່ພຸ້ນ ທີ່ຢືນລຳພຶງ ຈັກວ່າຢືນລຳພຶງ ອັນເຂົາເຮັດລຳພຶງແບບນີ້ ແຕ່ທີ່ຈິງເພິ່ນແບບນີ້ ເພິ່ນເຮັດແບບນີ້ ນັ້ນແຫຼະ. ບາດນີ້ຫົວເຂົ່າກໍສັກຈຶກລົງ ໜ້າກໍງຸບລົງດິນ ແນ່ ພະອະລະຫັນຄັດລຸ້ນນັ້ນແໝເນາະ ຕາຍຍັງບໍ່ມີຜູ້ໃດໄປເຜົາຍາກ ຄືບໍ່ໄດ້ຄິດຍາກ ຫຼືວ່າຢາກອາຍຄົນ ຢ້ານຄົນບໍ່ມາງານສົບ ຈັ່ງຊັ້ນແລ້ວ ກໍຊ້າງນັ້ນແຫຼະທຳຊາປະນະກິດ ຊ້າງນັ້ນແຫຼະເປັນຜູ້ເຜົາເອງ. ແລ້ວກໍພະອັດຖິທາດຂອງເພິ່ນຕ່າງໆ ກໍແຕກກະຈັດກະຈາຍໄປໃນທິດຕ່າງໆ ໝູ່ເທວະດານຳໄປ ໝາກນາກນຳໄປນັ້ນ ຫຼາຍຢ່າງຢູ່ດອກທີ່ເຂົາເອົາໄປ ນຳໄປ. ນີ້ຈຶ່ງບອກວ່າ ຄົນເຮົາບໍ່ທັນຕາຍ ຈະຫ່ວງເຈົ້າວ່າເຈົ້າຂອງຕາຍແລ້ວ ຊິບໍ່ມີໃຜໄປເຜົາ ຊິບໍ່ມີຍາດມາເນາະ. ໂອ້ຍເນາະ ກູຢາກເນົ່າແມ່ງຢູ່ຄັບທີບນີ້ເດ້ເນາະ. ຊັ້ນແຫຼ້ວ ນັ້ນແຫຼະ ຂຶ້ນຢູ່ກັບການສັ່ງສົມເດີ ຜູ້ໃດກໍດີ ແມ່ນບໍ່ຢາກເປັນກໍເປັນ ແຕ່ມັນສັ່ງສົມເຖິງຂີດຈັບມັນແລ້ວ ເຖິງຂີດສຸດຂີດຈົບມັນແລ້ວ ມັນກໍເປັນຂອງມັນເອງດອກ. ພະລາຫຸນກໍບໍ່ໄດ້ຄິດວ່າຊິໄດ້ອະລິຍະສົມບັດ ກໍບໍ່ໄດ້ຄິດວ່າຊິເຂົ້າພະນິບພານຊາດນີ້ເດ້ລະ ແມ່ນບໍ່ລະ? ພຸ້ນຊິໄປຂໍສົມບັດພໍ່ ເຂົ້າໃຈວ່າສົມບັດທາງໂລກພຸ້ນນະ ຊິໄປຂໍມົງກຸດປາສາດ ຊິໄປຂໍອຳນາດໃນຄວາມເປັນພະລາຊາ ເຈົ້າຟ້າມະຫາກະສັດພຸ້ນເດ້ລະ. ເຮັດຈັ່ງໃດມັນກໍຕ້ອງສືບທອດທາງທາຍາດຕະກຸນແລ້ວເນາະ ພວກໂລກິຍະສົມບັດທັງຫຼາຍ. ພຸ້ນເພິ່ນກໍຍັງບໍ່ໄດ້ຄິດວ່າເພິ່ນຊິມາເປັນອະລະຫັນ ຫຼືເປັນພະນິບພານໃນສຸດທ້າຍຊາດນີ້. ນັ້ນແຫຼະ ຈັ່ງວ່າເຮັດໄປເຖາະ ບັດມັນເປັນ ມັນເປັນດອກ. ຄືເຮົາກິນເຂົ້າ ເຮົາຕັ້ງໄວ້ຢູ່ບໍ່? ເອົ້າ ກູຊິເອົາ 15 ຄຳຈັ່ງອີ່ມດອກວ່າ ມັນຫຼົງນັບເນາະ. ຫາງເທື່ອມັນກໍອີ່ມກ່ອນນັ້ນກໍມີ, ໂຕເອງກໍຮູ້ເອງ ຕົວມັນອີ່ມດອກ. ເລີຍນັ້ນກໍມີ ຊິໄປກຳນົດອີ່ຫຍັງ? ແລ້ວຈັ່ງວ່າເໝືອນກັນແຫຼະກັບພວກເຮົາ ຖ້າຢາກສະຫງົບ ມັນບໍ່ສະຫງົບ ເຂົ້າໃຈບໍ່ລະ? ຢາກໄດ້ມັນບໍ່ໄດ້ເດ້ ແນວຈັ່ງຊີ້. ຂອງວ່າງນີ້ມັນບໍ່ໄດ້ໄດ້ງ່າຍໆເດ້ ຖ້າພວກເຈົ້າຄາຢາກ. ຖ້າບໍ່ຢາກມັນຈະງ່າຍ. ຈະວ່າຍາກກໍເໝືອນງ່າຍ ຈະວ່າງ່າຍກໍເໝືອນຍາກເດ້. ພຽງແຕ່ວາງຄວາມຢາກລົງ ມັນກໍໄດ້ເອງ. ໄດ້ໃນສິ່ງທີ່ໄມ່ມີເດ້. ມັນບໍ່ມີເດ້ ຮູ້ຈັກບໍ່ລະ? ໂອ້ຍ ຮູ້ຈັກບໍ່ລະ ຊັ້ນຊິຖາມໄປເຮັດຫຍັງ? ແລະ ເຮັດໄປເຖາະ ຢ່າໄປຕັ້ງຄວາມຫວັງອັນນັ້ນອັນນີ້ໄວ້. ເຮົາຕ້ອງຕັດຄວາມຢາກ ຄວາມທະເຍີທະຍານຢາກ ຕັດໄວ້. ຢ່າໄປຕັ້ງຫວັງວ່າຕ້ອງສະຫງົບ ຕ້ອງໄດ້ຊານນັ້ນຊານນີ້ ຫຼືຕ້ອງມີຫູທິບຕາທິບ. ມີກໍມີໄປຕາຍແຫຼະ ພາສາຈັ່ງຊັ້ນເນາະ. ເພາະພະໂມກຄັນລາເກັ່ງ ເຂົາຂ້າຕາຍຊ້ຳຕົວນັ້ນ ແມ່ນບໍ່ລະ? ຄືວ່າເລີດດ້ວຍລິດຊັ້ນ ຄືເຂົາຂ້າຕາຍຢູ່ ແລ້ວກຳ ບັກຫູທິບກໍຕາຍ ຫູບໍ່ທິບກໍຕາຍຄືກັນນັ້ນແຫຼະເວີຍ. ນີ້ເດ້ກໍໄດ້ແລ້ວເດ້ ບາງພວກກໍໂດຍພວກຫູໜວກ ເຂົາກໍຊື້ໃຫ້ຢູ່ເດ້ລະ ຫູທິບ. ແຫຼະ ເຮັດໄປເຖາະ ເຮັດເໝືອນກັບວ່າມື້ນີ້ຊິເປັນມື້ສຸດທ້າຍຂອງເຮົາໂລດ. ຕັດຕາຍ ຈັກບໍ່ລະ ຕັດຕາຍ. ຢ່າໄປຕັ້ງຫວັງໄວ້. ຄຳວ່າປັດຈຸບັນນະຂະນະຄືຫຍັງ? ປັດຈຸບັນນະຂະນະຄືລົມຫາຍໃຈເຂົ້າອອກ. ປັດຈຸບັນນະຂະນະຄືຈຸດອຸນາໂລມ ຄືຮູ້ສຶກຕົວ ຮູ້ສຶກຕົວຢູ່ໃນກາຍຂອງຕົນນີ້ແຫຼະ ໃນຈຸດໃດຈຸດໜຶ່ງ ອັນເປັນຖານທີ່ຕັ້ງແຫ່ງຈິດ. ເຮົາຕັ້ງໄວ້ແລ້ວນັ້ນ ສະຕິປັດຖານສີ່ນະ ກາຍ ເວທະນາ ຈິດ ທຳ ທຳ ເວທະນາ ຈິດ ກາຍ ເອົາໄວ້ໃດ? ບັດນີ້ເຮົາຈັ່ງມາຕັ້ງກຳມະຖານເອົາໄວ້ ໃຫ້ມັນໝັ້ນຄົງເອົາໄວ້ ເອົາໄວ້ໜ້າຜາກ ເທົ່ານີ້. ມີຄວາມຮູ້ສຶກໜ່ວງໆ ເນິບໆ ເຢັນໆ ກໍວ່າໄປ ໂຕ້ນໆ ໂຍນໆ ກໍວ່າໄປ ໃນກາງໜ້າຜາກເຮົາເອງນີ້ ເນຍ ນີ້ກໍເປັນປັດຈຸບັນແລ້ວ ຮູ້ຈັກບໍ່ລະ? ບາງຄົນກໍເອົາໄວ້ໃນລົມ ຢູ່ກັບລົມຈົນຊິນແລ້ວ ນີ້ກໍເປັນປັດຈຸບັນແລ້ວ. ບໍ່ມີອະດີດ ບໍ່ມີອະນາຄົດແລ້ວເດ້ນີ້ ຮູ້ຈັກບໍ່ນີ້? ຢູ່ແຄ່ນີ້ ຢູ່ແຄ່ນີ້ ຢູ່ແຄ່ນີ້. ຖ້າໄປຕັ້ງໄວ້ວ່າກູຊິຈັ່ງຊັ້ນຊິໄດ້ຈັ່ງຊີ້ ມັນບໍ່ເປັນໃຫ້ດອກ. ມັນເປັນອະດີດອະນາຄົດໄປແລ້ວ. ເມື່ອໃດທີ່ເຮົາຄິດເຖິງອະດີດ ນະ ຈິນຕະນາການ ຈິດຄິດເຖິງອະດີດ ມະໂນ ນຶກພາບຈິນຕະນາການ ວິນຍານຍ່ອມເກີດຂຶ້ນ ຄວາມຮູ້ສຶກເກີດຂຶ້ນແລ້ວ ພົບເກີດຂຶ້ນແລ້ວເດ້ນັ້ນ. ນັ້ນແຫຼະ ຜູ້ໃດຢາກລະງັບດັບພົບໄດ້ ຢູ່ໃນກາຍເຈົ້າຂອງເອງໂລດ. ນັ້ນນາງຊິເຫັນດອກນາ ເມື່ອຈິດຕັ້ງໝັ້ນເປັນສະມາທິແລ້ວ ຈຶ່ງຈະເຫັນສິ່ງທີ່ໄຫຼໄປ ຊຶ່ງເປັນສິ່ງທີ່ເຫັນໄດ້ຍາກ ແຕ່ໄມ່ຍາກ ຖ້າມັນຕັ້ງໝັ້ນ ຈັກວ່າລະ ກໍຄືຄວາມຄິດນັ້ນເອງ. ຄວາມຄິດມັນຄິດໄປເຖິງໃສລະ? ຄິດເຖິງຄົນເກົ່າໆເບິດນັ້ນແຫຼະ ບໍ່ໄດ້ຄິດເຖິງຄົນໃໝ່ດອກ. ມັນບໍ່ທັນຮູ້ຈັກກັນ ມັນຈະເອົາຫຍັງມາຄິດເຖິງດຽວນີ້ ແມ່ນບໍ່ລະ? ຕະກີ້ເຮົາກໍຍັງບໍ່ໄດ້ຄິດເຖິງພໍ່ໃຫຍ່ຄອນ ບໍ່ທັນຮູ້ຈັກກັນແໝ ແນ່ ອະນາຄົດແໝ. ບັດນີ້ຮູ້ຈັກກັນແລ້ວ ບັດນີ້ຄິດເຖິງພໍ່ໃຫຍ່ຄອນ ມັນເປັນອະດີດແລ້ວເດ້. ເມື່ອຄິດເຖິງອະດີດແລ້ວ ກໍອະນາຄົດກໍເກີດ ຈັກວ່າລະ ຊັ້ນແຫຼະ. ຕະກີ້ເຮົາບໍ່ໄດ້ຄິດວ່າຊິເຫັນຜູ້ນັ້ນ ຮູ້ຈັກຜູ້ນີ້ເດ້ລະ ກໍຊື່ໆຂອງເຮົາຢູ່ເດ້. ແລ້ວບຸກຄົນວ່າແຕ່ຄິດເຖິງສິ່ງໃດກໍຊ່າງ ຍ່ອມຄິດເຖິງອະດີດທັງນັ້ນ. ອະດີດ ບຸກຄົນ ສັດ ສິ່ງຂອງທີ່ເຮົາຄິດເຖິງ ຈິນຕະນາການ ຈິດມະໂນ ຈິດທຳມະດາມັນວ່າງໆເດ້ ແຕ່ວ່າມັນຊ່ອນຊຸກສັບພະສິ່ງຢູ່ໃນຫັ້ນແຫຼະເນາະ. ທຸກຢ່າງລວມຢູ່ທີ່ຈິດ ສັນຍາ ເວທະນາ ສັງຂານ ວິນຍານ ລວມຢູ່ທີ່ຈິດນັ້ນແຫຼະ. ຈິດນີ້ມັນກໍວ່າງຂອງມັນຢູ່ໃນຫັ້ນແຫຼະ ແຕ່ວ່າມັນລວມທຸກຢ່າງໄວ້ ຄຸມໄວ້ທຸກຢ່າງ. ແລ້ວແຕ່ວ່າ ບັດນີ້ອາໄສອາຍະຕະນະ ຕາ ຫູ ຈະມູກ ລີ້ນ ກາຍ ກະທົບສຳຜັດ ຮູ້ສຶກ ກໍຄິດ ກໍນຶກ. ເມື່ອຄິດເມື່ອນຶກແລ້ວ ຄວາມຮູ້ສຶກກໍເກີດ ພໍໃຈບໍ່ພໍໃຈເກີດ ພົບເກີດ ນັ້ນແຫຼ້ວ ຈັ່ງຊີ້ແຫຼ້ວ. ຖ້າເຮົາຫາເຄື່ອງຢູ່ແຫ່ງຈິດ ຊົງອາລົມເປັນກຸສົນ ຊົງຊານຈະເລີນຊານ ຫາເຄື່ອງຢູ່ໃຫ້ມັນໄດ້ແລ້ວ ແມ່ນມັນຄິດໄປ ມັນກໍເປັນແຄ່ວ່າຈິດຕະສັງຂານ ມັນກໍເປັນແຄ່ສັງຂາລະຂັນ ກໍວ່າຄວາມຄິດ ອັນເປັນໝວດໝູ່ຂອງຄວາມຄິດ ຈັກວ່າລະ. ໂອ້ຍ ເວົ້າບາລີແລ້ວມັນບໍ່ເຂົ້າໃຈຫຍັງດອກ ແຕ່ເວົ້າປາງໆຢູ່ປານນີ້ກໍພໍແຮງຢູ່ເນາະ. ນັ້ນແຫຼະ ແມ່ນມັນຊິຜຸດຂຶ້ນມາເລື່ອງໃດກໍຊ່າງ ເຮົາບໍ່ປຸງແຕ່ງຕໍ່ ເຮົາກໍຮູ້ຊື່ໆ. ມັນມີຢູ່ແລ້ວ ຄືສັນຍາ ເຂົ້າໃຈບໍ່? ສັນຍາ ທີ່ຫຼວງຕາເພິ່ນເນັ້ນໃຫ້ຢູ່ເລື່ອງໜຶ່ງຢູ່ຫັ້ນນະ ສັນຍານັ້ນລະ ລະອຽດກວ່າສັງຂານເດ້ ວ່າຊັ້ນ. ໂອ້ ແຕ່ກໍແມ່ນຄວາມເພິ່ນນັ້ນແຫຼະ ເຮົາບໍ່ຖຽງຈັກເມັດເລີຍ ອັນແນວຈັ່ງຊີ້ ສັນຍາ ເອົາ ມຶງຄິດເຖິງເຮືອນເບິ່ງດູຊັ້ນ ແມ່ນອີ່ຫຼີ. ກໍຄິດເຖິງແຮງແລ້ວ ຖ້າບໍ່ຄິດຕໍ່ເດ ສັງຂານກໍເກີດບໍ່ໄດ້ເນາະ. ນັ້ນແຫຼ້ວ ກໍອາໄສສັນຍານີ້ເດ້ ກໍທຸກຄົນກໍເກີດມາຈາກອະດີດ ເກີດມາຈາກສັນຍາເບິດນັ້ນແຫຼະ ແມ່ນບໍ່ຊັ້ນ? ສັດທັງຫຼາຍວຽນວ່າຍຕາຍເກີດ ມາກທີ່ສຸດ ຄວາມຮັກຄວາມອາໄລ ເອົາຫຍັງມາຈາກຄວາມຮັກຄວາມອາໄລ? ກໍສັນຍາຕົວະເນາະ. ຊັ້ນກໍຄວາມຈຳ ຄວາມຈຳໄດ້ໝາຍຮູ້ ຈຳໃນຮູບ ໃນລົດ ໃນກິ່ນ ສຽງ ຈຳໃນເວທະນາ ຈຳໃນສັນຍາ ຈຳໃນສັງຂານ ຈຳໃນວິນຍານ ຄືຄວາມຮູ້ສຶກ ນີ້ມັນກໍເລີຍເອີ້ນວ່າໃຈກໍວ່າ ຈິດກໍວ່າ ຈິດມະໂນວິນຍານກໍເນື່ອງກັນຢູ່ໃນອັນດຽວກັນນັ້ນແຫຼະ. ເປັນຈັ່ງຊັ້ນ ຖ້າມັນທຳງານແລ້ວມັນກໍມະໂນໂລດແລ້ວ ຖ້າມັນທຳງານແລ້ວກໍວິນຍານເກີດ ມັນກໍພົບເກີດຂຶ້ນຕົວະ ແມ່ນບໍ່ລະ? ເຮັດຈັ່ງໃດເຮົາຊິຢຸດໄດ້? ຢຸດຄິດ ບາດເລີຍເປັນຈິດວ່າງໆ ເລີຍເປັນຈິດ ຈິດກໍເລີຍເປັນຜູ້ຮູ້ ຜູ້ຮູ້ກັບຈິດເລີຍເປັນອັນດຽວກັນ. ນີ້ ຮູ້ສຶກໂຕນີ້ກໍເອົາລະ ແມ່ນເລື່ອງອື່ນໆ ມັນຊິຜຸດຂຶ້ນ ມັນບໍ່ຜຸດຂຶ້ນ ຕາເຮົາເຫັນເຂົາຍ່າງໄປເວົ້າກັນເລື່ອງນັ້ນເລື່ອງນີ້ ເຮົາບໍ່ນຳເລື່ອງຂອງເຂົາມາຄິດ ເຮົາກໍຮູ້ຊື່ໆເດ້ລະ ແມ່ນບໍ່ລະ? ກໍຈັ່ງຊັ້ນລະ ມັນອີ່ຫຍັງເກີດຂຶ້ນໄດ້ ມັນມີແນວເກີດເດ້ ຖ້າເຮົາບໍ່ໄປນ້ອມເຂົ້າມາ ເຮົາໄປທອດສະພານແຫ່ງຄວາມຄິດ ເຮົາໄປດຶງມັນເຂົ້າມາເອງ ຈັກບໍ່ລະ? ເຮົາໄປເອົາຫຼອດໄປຕໍ່ເອົາມາຊື່ໆ ຮຽກວ່າທອດສະພານແຫ່ງຄວາມຄິດໃຫ້ມັນໄຫຼເຂົ້າມາຫຍັງ ເຈົ້າຂອງໄດ້ເປັນຜູ້ໄປດຶງເຂົ້າມາເອງ ທັງໆທີ່ສັບພະສິ່ງທຸກຢ່າງມັນມີຢູ່ແລ້ວຂອງມັນ ແມ່ນບໍ່ລະ? ເຮົາເປັນຜູ້ຄິດໃຫ້ມັນເປັນ ຢາກໄດ້ແບບນັ້ນ ຢາກເປັນແບບນີ້ເອງ ຢາກໃຫ້ຜູ້ອື່ນເປັນແບບນັ້ນແບບນັ້ນນະ ກູຢາກໄດ້ອັນນີ້ເດ້ ນັ້ນ ໄປລະບາດ ຈັ່ງຊັ້ນແລ້ວ ນັ້ນແຫຼະເຈົ້າຂອງເກີດ. ໄດ້ຮູ້ຈັກໃນປັດຈຸບັນນະຂະນະທີ່ເຂົາຄຸຍກັນເລື່ອງນັ້ນເລື່ອງນີ້ ເຮົາກໍຮູ້ວ່າເຂົາຄຸຍກັນເລື່ອງໃດ ແຕ່ວ່າເຮົາບໍ່ໄປຢືນຢັນຕັດສິນ ໃນຜິດໃນຖືກ ໃນດີໃນເລວ ຈັກບໍ່ນີ້ ໃນບຸນໃນບາບ ບໍ່ໄປຢືນຢັນຕັດສິນອີ່ຫຍັງ ເຫັນຊື່ໆ ຮູ້ຊື່ໆ ກໍວ່າ ແລະ ວິທີມັນກໍບອກຊຸມື້ເນາະ ບາງຄົນກໍຢູ່ໃນສະຕິ ຫຼື ປັດຈຸບັນ ຫຼື ຮູ້ສຶກຕົວ ບາງຄົນກໍຢູ່ໃນລົມຫາຍໃຈຕະຫຼອດ ບາງຄົນກໍຢູ່ອຸນາໂລມ ບາງເທື່ອມັນກໍເລື່ອນຂຶ້ນກາງຫົວມັນ ຄວາມຮູ້ສຶກນູບນາບ ນູບນາບຢູ່ບົນຫົວນັ້ນນະ ຈັກບໍ່ດຽວນີ້ ນູບນາບ ນູບນາບ. ພາສານີ້ມັນຍາກຢູ່ເດ້ ແຕ່ວ່າຄວາມຮູ້ສຶກມັນບອກໄດ້ເດ້ ຄວາມຮູ້ສຶກອັນນັ້ນແຫຼະ ບາງຄົນກໍບອກເປັນພາສາເນາະ ວ່າເປັນຕຶງໆ ມັ້ງ ເປັນຮັດໆ ມັ້ງ ໜ້າຫຍາໆ ຊາໆ ບາງຄົນກໍວ່າໄປເນາະ ບາງຄົນກໍວ່າເປັນໜ່ວງໆ ບາງຄົນກໍວ່າເຢັນໆ ໂອ້ຍ ສາລະພັດ. ລອງເບິ່ງເດີ ເອົາມືຈຸ່ມນ້ຳຮ້ອນ ລອງເບິ່ງດູ ຊິເວົ້າພາສາໃດ ຮ້ອນເໝືອນກັນນີ້ແຫຼ້ວເນາະ ບາງຄົນກໍບໍ່ໄດ້ເປັ່ງຄຳວ່າຮ້ອນ ໂອ້ຍ ແມ່ນວ່າຊັ້ນ ບາງຄົນກໍວ່າ ໂອ້ຍ ຮ້ອນຕົວນີ້ ບາງຄົນກໍໂອ້ຍໄປເລີຍ ບາງຄົນກໍດ່າໄປເລີຍ ກໍຄວາມຮູ້ສຶກຜູ້ນັ້ນສຳຜັດເອງເປັນເອງ ຮ້ອນເອງ ຄວາມຮູ້ສຶກອັນດຽວກັນນັ້ນແຫຼະ ພາກຂອງຈິງກໍເປັນຈັ່ງຊັ້ນ ແຕ່ວ່າພາກພາສາກໍຊິວ່າກັນໄປສາລະພັດ ສະສົມໄປເຖາະ ຫຍັງກໍດີ. ພະອັນຍາໂກນທັນຍະພຸ້ນ ກ່ອນໜ້າຊິໄດ້ຮັບພຸດທະທຳນາຍ ເພິ່ນເຮັດມາກັບພະພຸດທະເຈົ້າເຮົາມາພໍແຮງແລ້ວເດ້ ຊາດນັ້ນມັນໄດ້ພາກັນເກີດເປັນຫຍັງແດ່ລະ ຈື່ບໍ່ໄດ້ແລ້ວ ແຕ່ວ່າຊາດນັ້ນ ພະພຸດທະເຈົ້າເຮົາເກີດເປັນຫຍັງ ເອົາ ເກີດກັບພະພຸດທະເຈົ້າປະທຸມນີ້ ເອົາ ຈັກວ່າລະ ເປັນລາຊະສີ ແນ່ ເຫັນບໍ່ນັ້ນ ເປັນລາຊະສີເດ້ ສິງໂຕ ພະພຸດທະເຈົ້າເຂົ້າສູ່ສະມາບັດ ພະອົງນັ້ນ ຮຽກວ່າຮັກສາຄວາມປອດໄພ ໄປຖວາຍຮັກສາຄວາມປອດໄພ ທີ່ຈິງບໍ່ຫາແຕ່ຮັກສາເພິ່ນກໍໄດ້ດອກເນາະ ແທັກຊີວ່າບໍ່ ເພິ່ນຮັກສາຕົວເພິ່ນເອງບໍ່ແຮງແລ້ວລະ ແຕ່ວ່ານີ້ໝາຍຄືວ່າ ເຮົາເຂົ້າໄປຂໍທຳຄຸນງາມຄວາມດີກັບເພິ່ນ ເພື່ອໃຫ້ມັນເກີດເປັນເຄື່ອງປະດັບຂອງເຮົາເອງເນາະ ແລະ ຢູ່ 7 ມື້ ເມື່ອພະອົງອອກຈາກສະມາບັດແລ້ວ ຮ້ອງກູກູຂຶ້ນອ້ອມຢູ່ທຸກທິດນັ້ນແຫຼະ ພຸດທະເຈົ້າເລັງເບິ່ງແລ້ວ ອໍ ຕໍ່ໄປລາຊະສີນີ້ຊິໄດ້ເປັນພະພຸດທະເຈົ້າອົງໜຶ່ງແນ່ ຈັ່ງຊັ້ນແຫຼ້ວ ແລະ ອີ່ຫຍັງກໍບໍ່ທ່ຽງເນາະ ຢ່າຄິດວ່າຍິ່ງໃຫຍ່ເດ້ ຫຼາຍໆຄົນວາດພາບຈິນຕະນາການໃນຄຳວ່າພະໂພທິສັດ ຕ້ອງເປັນກະສັດນັກຮົບ ຕ້ອງເປັນພະລາຊາ ຕ້ອງຍິ່ງໃຫຍ່ ຕ້ອງມີອຳນາດ ແມ່ນບໍ່? ໂອ້ຍ ເປັນແຕ່ແນວອັນ ແຕ່ລະໂຕນ ເປັນສັດເດຍລະສານກໍຫຼາຍຫຼາຍ ແມ່ນບໍ່ລະ? ເປັນມະຫາທຸກຄະຕະກໍຫຼາຍ ພົບຫຼາຍຊາດ ດີແດ່ກໍເປັນລືສີຊີໄພ ເປັນພະລາຊາກໍຖືກເຂົາຂ້າ ທຳມະດາບໍ່? ເປັນແຕ່ແນວຈັ່ງຊັ້ນເດ້. ຢ່າໄປຄິດເດ້ ບາງຊາດກໍເກີດເປັນປາດຸກ ເຫັນບໍ່? ເປັນປາດຸກກັບນາງພິມພາກໍເປັນປາດຸກຄືກັນ. ນາງພິມພາເພິ່ນທ້ອງ ບາດນີ້ ຄິດເບິ່ງເດີ ປາດຸກມັນມີແຕ່ໄຂ່ ລູກນາງພິມພາຊິຫຼາຍປານໃດ? ໃນພົບນັ້ນຊາດນັ້ນຈັກຊິລູກຫຼາຍປານໃດ? ເອົ້າ ຈັ່ງຊັ້ນແຫຼະ ໃນພົບນັ້ນຊາດນັ້ນໄດ້ລູກຢູ່ 120,000 ຄົນ ແຕ່ວ່າສັດປານັ້ນແຫຼະ ເຮົາເອີ້ນວ່າຄົນ ນັ້ນແຫຼະ ລູກເຂົາເຈົ້າຫຼາຍຂະໜາດນັ້ນແຫຼະ. ເອົ້າ ກໍບໍ່ແມ່ນວ່າຊັ້ນ ກໍທຳມະດານັ້ນແຫຼະ ຊັ້ນແຫຼະ ວ່າຊິດ່າຢູ່ກໍບໍ່ດ່າດອກເນາະ ຕາສິນ ແລ້ວທ້ອງແກ່ ມີການແພ້ທ້ອງເດ້ ຄືຄົນນັ້ນແຫຼະ ຈະກິນຫຍ້າແພດອ່ອນໆ ບາດນີ້ ຫຍ້າແພດອ່ອນໆ ປູ ມັນກໍໄປເກີດຢູ່ໝ່ອງນ້ຳຕື້ນໆ ເພິ່ນກໍດົນໄປ ແບບໄປຫາໃຫ້ເມຍກິນ ກໍໄປຫາຄາບເອົາຫຍ້າແພດອ່ອນໆ ກະວ່າໄດ້ປຸ້ມໜຶ່ງພໍດີເຕັມປາກ ກຳລັງຊິມາແລ້ວ ຄົນຫາປານີ້ ສ້ອມສັກຫາງພໍດີເລີຍ ດິ້ນຫຼຸດອອກມາໄດ້ ແຫວ່ງໄປເຄິ່ງໜຶ່ງພຸ້ນລະ ຟ້າວ ແຕ່ວ່າດ້ວຍຄວາມຄິດເຖິງເມຍ ຮອດເມຍ ຟ້າວເອົາຫຍ້າມາໃຫ້ເມຍກິນ ແມ່ນບໍ່ລະ? ແຕ່ວ່າເອົາຫາງນີ້ບັງໄວ້ ບັງຕໍ ບັງນັ້ນບັງນີ້ໄວ້ເລື້ອຍໆ ຈັ່ງຊັ້ນແຫຼະ ແຕ່ລາວກໍບໍ່ຫຼຸດພົ້ນສາຍຕາ ເບິ່ງແລ້ວ ໂອ້ຍ ເລີຍເກີດສຳນຶກໄດ້ ເຮົານີ້ເຫັນແກ່ໄດ້ ເຫັນແກ່ຢາກ ເຫັນແກ່ກິນເນາະ ເກືອບວ່າສະວາມີນີ້ເອົາຊີວິດມາບໍ່ລອດເນາະ ກໍຂໍໂທດກັນ ຈັ່ງຊັ້ນແລ້ວ ແນ່ ເພິ່ນເກີດເປັນເດຍລະສານກໍເປັນ ໂອ້ຍ ຖ້າຊິເວົ້າຊາດໜຶ່ງເປັນງົວຕົວະເນາະ ຊາດແລກທີ່ ຊາດອັນທີ່ວ່າອັນນັ້ນນະ ທີ່ເຄີຍເກີດ ຫຼືວ່າພູລັງກາອີ່ຫຍັງນີ້ແຫຼະ ເລື່ອງກ່ຽວເນື່ອງມານີ້ແຫຼະ ມາພູລັງກາລັງເກີນີ້ແຫຼະ ແລ້ວເປັນງົວນະ ເປັນລາຊະສີມັ້ງ ເປັນອີເຫັນບໍ ແລ້ວກໍເປັນໄກ່ເນາະ ແລ້ວຜູ້ໜຶ່ງກໍເປັນຄົນນາຍພານ ພະສີເປັນນາຍພານ ໄລ່ຍິງກັນມານີ້ ເປັນຈັ່ງຊີ້ແລ້ວ ຢ່າວ່າແຕ່ຍິ່ງໃຫຍ່ຫຼາຍ ເກີດເປັນປາຊ່ອນມັ້ງ ເຫັນບໍ່ ປາຊ່ອນໃຊ້ສັດຈະກິລິຍາເຮັດໃຫ້ຝົນຕົກ ຈັ່ງຊັ້ນ ເປັນປູກໍເປັນເດ້ ແຕ່ທີ່ເລັກກວ່າອັນນົກຂະເໝນນີ້ບໍ່ມີ ມີແຕ່ເລັກສຸດເທົ່າກັບນົກຂະເໝນ ໃຫຍ່ສຸດກໍຄືເທົ່າກັບຊ້າງ ເທົ່ານີ້. ເກີດເປັນຊ້າງກໍຫຼາຍພົບຫຼາຍຊາດ ເກີດເປັນມ້າ ເກີດເປັນມ້າ ເກີດເປັນຊ້າງ ເກີດງົວ ຄວາຍ ໂອ້ຍ ສາລະພັດເດີພວກເຈົ້າ ກວ່າຊິໄດ້ມາເປັນພະພຸດທະເຈົ້າ ກວ່າຊິນຳຄຳສອນມາໃຫ້ພວກເຮົານີ້ແໝ ພວກເຮົາຄິດຫຍັງອອກບໍ່ດຽວນີ້ ທີ່ເວົ້າມານີ້? ພວກເຮົາມັນແຄ່ວ່າ ອົມເຂົ້າໄວ້ຈຸລູໜຶ່ງເດ້ ມັກຜົນນິບພານນີ້ ຮູ້ຈັກບໍ່ນີ້? ຍັງຕົວະເພິ່ນວ່າເອົາໄມ້ແດກລົງໃນຮູຄໍໃຫ້ເອົາເນາະ ເວົ້າແລ້ວໜຳໃຈ ເອີຍ ຄ່ອຍວ່າຕີນແດກ ອົມເຂົ້າໄວ້ຈຸລູນີ້ ຄືບໍ່ພາກັນສະແຕກແດກເຂົ້າໄປແດ່ ປະສາຢູ່ກັບລົມຫາຍໃຈນີ້ ແນວມັນງ່າຍຄັກແລ້ວເນາະ. ເພິ່ນເອງນັ້ນນະ ເສຍສະຫຼະມາຂະໜາດໃດ ກວ່າຊິໄດ້ຕັດສະຮູ້ ມັນເປັນຂອງຍາກຄືຫຍັງນີ້ເດ້ ກວ່າຊິໄດ້ເປັນພະພຸດທະເຈົ້າມາແຕ່ລະອົງ. ເອົານີ້ເວົ້າເລື່ອງເພິ່ນສະເດັດລົງຈາກດາວະດຶງນີ້ ຄົນທີ່ປາດຖະໜາເປັນພະພຸດທະເຈົ້າຕະຫຼອດແມ່ນທີ່ສຸດ ມົດແດງ ທີ່ຈະໄມ່ປາດຖະໜາເປັນພະພຸດທະເຈົ້າໄມ່ມີເລີຍນີ້ແໝ. ນັ້ນແລ້ວ ບາດເພິ່ນເວົ້າຕໍ່ໄປ ແມ້ 18 ລ້ານລ້ານໂກດ ທີ່ຈະຜ່ານເຂົ້າມາໄດ້ພຽງໜຶ່ງກໍຍັງຍາກ ມັນແມ່ນຂອງເພິ່ນເດ້. ຈັ່ງຊັ້ນແລ້ວ ຜູ້ໃດຊິກ້າເອົາຊີວິດເຈົ້າຂອງໄປແລກເນາະ. ຈັ່ງຊັ້ນແລ້ວ ບາງຊາດເກີດເປັນລູກເສດຖີອອກບວດ ເສືອມັນອອກລູກຢູ່ທາງອັນນ້ຳສ້າງພຸ້ນ ຂະໜາດສັດໄມ້ລົງໃຫ້ມັນກິນ ລົງໄປແລ້ວມັນກໍຍັງບໍ່ມີແຮງຊິຂຶ້ນມາເອງເນາະ. ເສືອຕົວນັ້ນມັນຊິກິນລູກມັນ ເຫຼືອໂຕນມັນ ມັນຊິເສົ້າເຫງົາຫງອຍ ຖ້າມັນຕາຍມັນຊິຄິດເຖິງລູກມັນ ແລ້ວມັນຊິເປັນບາບ ມັນຊິຕົກນະລົກ ໂດດເອົາເຈົ້າຂອງລົງໄປໃຫ້ເສືອກິນນີ້ແໝ. ໃຫ້ກິນມັນມີກຳລັງແລ້ວ ຄິດເບິ່ງວ່າ ເອົາງ່າໄມ້ຫັ້ນແໝ ງ່າໄມ້ບັກໃຫຍ່ເດ້ ບໍ່ແມ່ນງ່ານ້ອຍໆເດ້ ບັກໃຫຍ່ຈົນວ່າເສືອປີນຂຶ້ນໄດ້ພຸ້ນລະວະ. ເພາະວ່າບໍ່ເຂົ້າໃຈ ຕ້ອງອະທິບາຍຂະໜາດນັ້ນແຫຼະເນາະ. ສ່ວນມາກບໍ່ມີສະໝອງຫັ້ນນະ ກໍເລີຍຕ້ອງເວົ້າຂະໜາດນີ້ແຫຼະເນາະ ສົມຊາຍ. ຈັ່ງຊັ້ນແລ້ວ ເອົາເປັນງ່າທີ່ມັນງາມ ເປັນງ່າທີ່ມັນຂຶ້ນງ່າຍໆ ສ່ຳເດ້ ດຽວນີ້ ຊັດລົງໄປກ່ອນ ມັນກໍຂຶ້ນມາບໍ່ໄດ້ ໂຕນລົງໄປມັນກິນ ມັນກໍກິນອີ່ມແລ້ວ ມັນກໍມີກຳລັງຄາບລູກມັນຂຶ້ນມາທີລະໂຕລະໂຕ ຂະໜາດນັ້ນແລ້ວ. ພວກເຮົາມັນຊິໄປກ້າອີ່ຫຍັງ? ຕັ້ງແຕ່ເຂົາດ່າຊື່ໆ ກູກໍສູນຄັກແລ້ວ ຂີ່ລົດປາດໜ້າໜຶ່ງກໍ ອຸ້ຍ ຂ້າກັນຕາຍເລີຍນີ້ ບໍ່ທຳມະດາເດ້. ແຕ່ເບິ່ງສົງການນີ້ ເຂົາສາດນ້ຳຖືກຕາກັນ ຫຼຽວເບິ່ງຜູ້ຍິງ ດຽວມັນກໍພາກັນແກ້ໂຊເຕັ້ນດຸງດັງດຸງດັງ ແລ້ວບັດນີ້ຊິຫວງກັນ ຂ້າກັນລະບາດນີ້ເນາະ. ກໍນັ້ນລະ ສ່ຳນີ້ໜຶ່ງກໍຂ້າກັນເດ້ ຫວງກັນ ຊັ້ນລະ. ຊິໄປກ້າຫຍັງ ກະໂດດລົງໄປຈັ່ງຊັ້ນ. ບາງຊາດເກີດເປັນຕົວເຫ້ຍ ຕົວແລນໃຫຍ່ ລືສີບຳເພັນພຽນຢູ່ໃນອັນ ເພິ່ນອອກຈາກໄອ້ຊານມາແລ້ວ ແລ່ນເຂົ້າກອງໄຟ ເອົາຮ່າງກາຍເຈົ້າຂອງເປັນທານ. ຈັ່ງຊັ້ນແລ້ວ ເປັນໄກ່ເທົ່າໃດຊາດ ທີ່ເຂົາອັນເວົ້າເລື່ອງດາວໄກ່ນ້ອຍ ມັນບໍ່ແມ່ນເດີ ບໍ່ໄດ້ກ່ຽວກັນ ກໍແຕ່ງນິທານໃສ່ຊື່ໆ ບໍ່ໄດ້ໄປເກີດເປັນດາວໄກ່ນ້ອຍເດ້. ຫັ້ນລະ ທານໄກ່ເນື້ອ ກະຕ່າຍກະທານເນື້ອ ໄກ່ກະທານເນື້ອ ເຫັນບໍ່ນີ້? ແລ້ວແລ່ນນະ ເຫ້ຍໃຫຍ່ນັ້ນກະທານເນື້ອອີກ. ອຸ້ຍ ຫຼາຍພົບຫຼາຍຊາດມັນຍັງມີເດ້. ບາງຊາດກໍເປັນງູ ເຫັນບໍ່? ພູລິທັດນາກໃຫຍ່ ເລືອດ ແລະ ເນື້ອ ເອັນ ແລະ ກະດູກ ໃຜຊິເອົາໄປທຳລາຍລະດີແນວໃດ ເອົາໄປເຖີນະ ແຕ່ຊິຂໍບຳເພັນສິນບາລະມີ ເຫັນບໍ່? ກໍຈັ່ງຊັ້ນລະ. ແລ້ວບັກອັນໝໍອາຣຳພາຍ ຈັກວ່າມັນເອົາຕີນແດກລົງໃນຖົງທ່ຽວມັນນັ້ນແຫຼະ ຕີນແດກແດ່ ເອົາເຂົ່າຍັດແດ່ ແລ້ວກໍທຳທ່າອັນຄາຖາປາບນາກ ອາຣຳພາຍ ມົນອາຣຳພາຍ. ທີ່ຈິງມັນບໍ່ໄດ້ມີພິດສົງອີ່ຫຍັງເດ້ນັ້ນແໝ ຫຍ້ຳຈົນວ່າປາກແດງເບິດໂລດ ກັດປາກເບິດ. ແລ້ວເປົ່າປູດໆໃສ່ ກໍເຂົາບໍ່ກິນກົບກິນຂຽດ ບໍ່ກິນປາ ບໍ່ກິນດິບ ຕາມທຳມະດາກໍກິນນ້ຳເຜິ້ງກັບເຜືອກກັບມັນຫຍັງໄປພຸ້ນນະ ໝາຍເຖິງພູລິທັດນາກໃຫຍ່ນີ້ແຫຼະ. ມັນກໍເຂົ້າໃຈເປັນເລື່ອງຂອງປຸຖຸຊົນຊາວໂລກໄປນັ້ນແຫຼະ ຫາກົບຫາຂຽດມາກິນ ເຂົາຊິກິນບໍ່ ກໍຍັງວ່າເຂົາບຳເພັນສິນ ບຳເພັນນີ້ເພື່ອຢາກເປັນພະອິນເດ້. ກໍໄດ້ອີ່ຫຼີເດ້ລະ ນັ້ນແຫຼະ ປຸນຍາພິສັງຂານ ບຸນເປັນເຄື່ອງຕົກແຕ່ງໃຫ້ເປັນໄປໄດ້ຕາມໃຈທີ່ປາດຖະໜາ ດ້ວຍການກະທຳແຫ່ງຕົນເດ້. ນັ້ນແຫຼະ ເພິ່ນເຄີຍຂຶ້ນໄປເຝົ້າພະອິນກັບພໍ່ເພິ່ນເທື່ອໜຶ່ງ ພະອິນກໍເລີຍຖາມຄຳຖາມ ພໍ່ຕອບປັນຫາບໍ່ໄດ້ ເພິ່ນເລີຍຕອບແທນ ເພິ່ນຊື່ວ່າທັດສະນະ. ພະອິນກໍເລີຍຕັ້ງຊື່ໃໝ່ໃຫ້ວ່າພູລິທັດ ແປວ່າຜູ້ມາກດ້ວຍປັນຍາ ເລີຍໄດ້ຊື່ວ່າພູລິທັດນາກໃຫຍ່ ບໍ່ໄດ້ຊື່ວ່າຈັ່ງຊັ້ນດອກ ທີ່ຈິງຫັ້ນນະ. ແລະ ໄປເຫັນສົມບັດພະອິນແລ້ວຢາກໄດ້ ຢາກເປັນພະອິນຕິ ກໍຖາມຂໍ້ວັດສັດຕະບົດຫຍັງຕ່າງໆ ວ່າພະອິນເຮັດຈັ່ງໃດຊິໄດ້ສົມບັດແບບນີ້ ພະອິນກໍບອກ ກໍເລີຍເຮັດນຳ ແລ້ວຈັ່ງຊັ້ນແລ້ວ ກໍໄດ້ສົມປາດຖະໜາຢູ່ເດ້ລະ. ແຕ່ແລກມາດ້ວຍຄວາມ ແລກມາດ້ວຍຊີວິດເດ້ ຫຍັງໆກໍດີ ສຳລັບເພິ່ນ. ນັ້ນແຫຼະ ເຮັດໄປເຖີ ສັ່ງສົມໄປເຖີ ພວກເຮົານັ້ນ ພວກເຮົານັ້ນບໍ່ຕ້ອງໄປບຳເພັນພຽນຄືເພິ່ນກໍໄດ້ດອກ ແຄ່ມີສະຕິນຶກຢູ່ໃນລົມຫາຍໃຈເຂົ້າອອກ ແຄ່ມີສະຕິລະລຶກຮູ້ສຶກໂຕຢູ່ໃນກາງໜ້າຜາກມັ້ງ ກາງຫົວມັ້ງ ກາງອົກມັ້ງ ກໍແລ້ວແຕ່ ເພາະວ່າຢ່າອອກຈາກກາຍ ຢ່າອອກຈາກຖານ ບໍ່ຊັ້ນເອີ້ນວ່າສະຕິປັດຖານບໍ ຕັ້ງໝັ້ນໄວ້ ຮູ້ສຶກໂຕໄວ້ໃນກາຍເນີ້ຍ ກາຍ ແລ້ວກໍເວທະນາກໍຄືຮູ້ສຶກໂຕຢູ່ໃນກາຍເກົ່ານະ ຈິດກໍຄືພະຍາຍາມຢ່າຄິດອອກໄປນອກກາຍເທົ່ານັ້ນແຫຼະ ແມ່ນບໍ່ລະ? ສ່ຳນີ້ໜຶ່ງເດ້ລະ ພວກເຮົາເຮັດຢູ່ນີ້ໄປແຄ່ຊາມຕາຍນີ້ນະ ບັດຊິຕາຍຈັ່ງໃດ ມັນເບິດລົມຫາຍໃຈ ແລ້ວກໍເປັນຜຸຍຜົງດຸດດັນທຸລີຕົກລົງດິນນັ້ນແຫຼະເນາະ. ມັນຊິໄປມີອະມະຕະອະມະເຕະມາທາງໃດພວກເຮົານີ້? ດິນກໍຍັງຄົງເປັນດິນ ລົມກໍເປັນລົມ ຟ້າກໍເປັນຟ້າຄືເກົ່ານັ້ນແຫຼະ. ນັ້ນແຫຼະ ພວກເຮົານັ້ນມັນແຄ່ເສດທຸລີດິນທີ່ປິວໄປຕາມລົມໜຶ່ງເດ້ ໃຊ່ບໍ່ລະ? ບັດເບິດລົມແລ້ວ ເມື່ອລົມຢຸດ ເສດທຸລີດິນກໍຕົກລົງສູ່ພື້ນດິນຄືເກົ່າເນາະ. ກໍປຽບຊີວິດຄົນນີ້ຕົວະ ລອງເບິ່ງແມ້ ເບິດລົມຫາຍໃຈເບິ່ງດູ ມັນບໍ່ຕາຍໂລດ ກໍເປັນດິນຄືເກົ່າຕົວະເນາະ. ຈັ່ງຊັ້ນແລ້ວ ບໍ່ຊັ້ນຊິວ່າ dust in the wind ບໍ? ອັນນີ້ແມ່ນຫຍັງບຸນີ້? ນີ້ຄື ນີ້ແຫຼະທີ່ໄປຝຶກກຳມະຖານມາ ຄື ໂອ້ ສຳເລັດແລ້ວ ຄືນອນໄດ້ແບບພິດສະດານນັ້ນນະ. ນີ້ຝຶກມາແລ້ວ ພູລັງກາ ໄປພູລັງກາມາເດືອນໜຶ່ງ ໄດ້ທ່ານີ້ ໄດ້ທ່ານີ້. ນີ້ຄືໄປຝຶກມາຈາກພູລັງກາເດືອນໜຶ່ງ ຈັ່ງຊັ້ນແລ້ວ ໄດ້ທ່ານີ້ ນອນແບບພິດສະດານ. ເຂົາບໍ່ເບິ່ງກູດອກ ເຂົາແຍ່ງຊີນກູເບິດ. ໂອ້ ມັນຕົກເຂົາພຸ້ນເດ້ ທຳມະດາເດ້ ກໍເພາະວ່ານອນທ່ານີ້ແຫຼະ. ຕົກເຂົາບໍ່ເຈັບ ເປັນອັນວ່າສຳເລັດແລ້ວ. ໂອ້ ຊົງຊານຕົກເຂົາພຸ້ນນະ ຈັ່ງຊັ້ນແຫຼ້ວ. ທຳມະດາເລີຍເດັກນ້ອຍເນາະ ແຕ່ວ່າມັນບໍ່ແມ່ນເດັກນ້ອຍເດ້ ນ້ອຍແຕ່ໂຕຊື່ໆເດ້. ຮ່າງກາຍ ກາຍອິນຊີບໍ່ທັນໄດ້ແຂງແກ່ງ ແຕ່ວ່າໃຈເນຍ ໃຈອິນຊີນີ້ແຂງແກ່ງເດ້. ຈັກວ່າລະແຂງແກ່ງແບບໃດ ບໍ່ໄດ້ຍອມແພ້ເດ້ ໃຈມັນນັ້ນນະ ຈັກວ່າລະ. ແຕ່ວ່າກາຍອິນຊີມັນຍັງອ່ອນແອຢູ່ ບໍ່ທັນໄດ້ທົນທານໄດ້ ກໍຕ້ອງປ່ອຍເປັນທຳມະຊາດຂອງຮ່າງກາຍເປັນແບບນັ້ນ. ແຕ່ວ່າໃຈອິນຊີນີ້ຕິ ຈັກບໍ່ລະ ນັ້ນແຫຼະ ໃຈເຂົາບໍ່ໄດ້ຍອມເດ້. ແຕ່ຄົນຍອມມັນກໍສຶກໄປຕົວະນັ້ນຕົວະເນາະ ພາມັນກໍຟ້າມືໃສ່ຫົວໂປະໂລດ ແສບຕີກໍຕີເດ້ ຟ້າມືໃສ່ພ້ອມ ມັນກໍໄຫ້ ມັນກໍຮ້ອງໄປຕົວະ ມັນບໍ່ໄດ້ຍອມເດ້. ແລ້ວແຂງແກ່ງໄປເລື້ອຍຕົວະ ດັດໄປເລື້ອຍ. ມີແຕ່ພວກເຮົາແຫຼະ ນັ່ງລົງຈັກໜ່ອຍນີ້ ຈັກຍາມໃດຊິເຊົາເທດ ຢາກນອນກໍຄິດຮອດບັກນອນລະ. ມຸ້ງກໍບໍ່ທັນໄດ້ກາງ ພັດລົມກໍຢາກປ່ຽນອັນໃໝ່ເນາະ ແມ່ນບໍ່? ພຸ້ນມັນໄປຄິດຮອດໝ່ອງນອນ ພັດລົມກໍ ຕະກີ້ມັນໜາວ ມັນບໍ່ໄດ້ໃຊ້ ອັນນ້ອຍໆກໍໜາວຄັກແລ້ວ ບັດນີ້ຢາກໄດ້ອັນໃຫຍ່ໆ ມັນຮ້ອນ. ທຳມະດາເລີຍ ອິນຊີ ໝາຍເຖິງຮ່າງກາຍຂອງເຂົາບໍ່ທັນໄດ້ແຂງ ແຕ່ວ່າກໍຕ້ອງຝຶກດັດໄປກໍດຽວນີ້ແຫຼະ. ແຕ່ວ່າໃຈນີ້ມັນແຂງກ້າແລ້ວເດ້ ຈັກບໍ່ລະ ໃຈມັນບໍ່ໄດ້ຍອມເດ້ນັ້ນນະ ມັນມີແຕ່ຢາກໄປກໍຢາກໄປເດ້ ມັນບໍ່ໄດ້ຢ້ານເດ້. ເວົ້າເລື່ອງເຫັນຜີໃຫ້ຟັງກໍເວົ້າເດ້ ສາລາຮ້າງໆ ຫັ້ນ ຊາດກໍກະພືເອງ ໝ່ອງເກົ່າໝ່ອງເຮົາໄປເຫັນນັ້ນແຫຼະ ຮູ້ຈັກບໍ່? ແມ່ຊີ ຜີແມ່ຊີຢູ່ຫັ້ນ ເຮົາໄປເຫັນມາກ່ອນແລ້ວ ເຮົາເວົ້າກັບມັນ ເວົ້າອັນດຽວກັນເລີຍ. ນັ້ນແຫຼະ ຢູ່ພູລັງການະ ເຮົານັ່ງທຳມະດານີ້ ຄາວດຽວກໍ ຊາດນີ້ ຊາດທີ່ມັນພາດຢູ່ນຳເຮົາ ມັນບໍ່ໃຫຍ່ປານນີ້ດອກ ສາລານະ ສາລາຮ້າງໆ ຊາດມັນພາດ ຊາດກໍຄືເອງ ຄືຄົນສະບັດນະ ຟຶດ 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 ແລ້ວກໍມາປູລົງເດ້ ປູລົງແລ້ວ ແລ້ວ ກໍຄືເຂົາລົງກາບຫັ້ນແຫຼະ ແລ້ວກາບແລ້ວກໍຊິໄປ ບັດນີ້ດຶງຊາດຂຶ້ນມາ ຄ້າຍໆກັບວ່າເອົາຊາດມາພາດໃສ່ບ່າໄຫຼ່ນີ້ ຈັກ ແລ້ວກໍຍ່າງໄປເດ້ບາດນີ້ ຍ່າງໄປແລ້ວກໍໄປພາດໄວ້ ໄປເອົາຜືນໃໝ່ມານີ້ ບາດນີ້ຄືຊິຫຍອກເນາະ ຫຍອກກັນເດ້ບາດນີ້ ຊັດຊາດທາງນັ້ນຈວດມາທາງນີ້ ຊັດຈວດມາທາງນີ້ເດ້ ຈວດມາຫາເຮົາພ້ອມ ນັ້ນແຫຼະ ຈັ່ງຊັ້ນແຫຼ້ວ ແຕ່ດຽວກໍເປັນຮ່າງແມ່ຊີ ພັບໆໆໆ ຂຶ້ນມາແດ່. ບາດນີ້ກໍໄມ້ກວາດນະ ເກາະຫ້ອຍຢູ່ນຳຂ້າງໆຫັ້ນນະ ກວາດ ຫຼືໄມ້ກວາດກວາດເອງ ດຶງສາດຕົວນັ້ນ ດຶງສາດຕົວນີ້ ບາງທີກໍໂຍນກະໂຖນມາຫາເຮົາ. ນີ້ເວົ້າເລື່ອງຂອງເຮົາເອງ ແຕ່ເພິ່ນບໍ່ໄດ້ເຫັນຫຼາຍປານນັ້ນດອກ ເພິ່ນກໍເຫັນຢູ່ ສາດມັນພື້ເອງ ພຸບພັບ ພຸບພັບ ເລື່ອງເພິ່ນເວົ້າ. ແລ້ວກໍມີແມ່ຊີໜຶ່ງ ບັດດຽວນຳເພິ່ນຍ່າງເຂົ້າກຳແພງແລ້ວວ່າຊັ້ນ. ນີ້ເພິ່ນເວົ້າສ່ຳນີ້ ຂອງເພິ່ນນັ້ນນະ ເຈົ້າຜູ້ດຽວນັ້ນແຫຼະ ກໍຂອງເຮົາເຫັນມາກ່ອນ ເຮົາເຫັນຫຼາຍກວ່ານັ້ນ ເລີຍເວົ້າໄດ້ຫຼາຍ. ຫຍອກບາດນີ້ ເອົາໄມ້ກວາດມາກວາດ ແລ້ວກໍເອົາ ລາງເທື່ອກໍກິ້ງກະໂຖນມາຫາເຮົາ ກ້າເຂົ້າແຮງລົງ ຢາກຫຼິ້ນກໍຫຼິ້ນຕົວະ ກູກໍເຕະແມ່ງກັນຕົວະ ເຕະຂຶ້ນໄປເດ້ ເຮົາເອົາອີຈົກນີ້ ໃຈບໍ່ລະ ເຕະປຶ້ງ ຂຶ້ນໄປ ຊັດປົງທາງເພິ່ນ ມັນກໍປຶ້ງມາຄືກັນ ຫຍອກກັນ ດີຄືກັນ ຫຼິ້ນກິລາ ເຕະຟຸດບອນ ເຕະໄປເຕະມາຢູ່ຫັ້ນແຫຼະ. ຫ້ວຍ ອີຫ່ານີ້ ມຶງຊິຢູ່ບໍ່ ຫຼືບໍ່ຢູ່ ເທົ່ານັ້ນຕົວະ ບາດນີ້ ໄປບັກໃຫຍ່ເລີຍ. ສຽງສັງກະສີເວລາເພິ່ນຊິໄປ ສັງກະສີທາງເທິງ ເຄຣັງ ທີດຽວງຽບກຶບເລີຍ. ແລະກໍເອົາພວກໃໝ່ມາອີກ ໄປຄົນລະມື້ ຄົນລະມື້ ຫຍອກກັນ. ມີເດັກນ້ອຍພ້ອມເດ້ ອິກແອກ ອິກແອກມາແລ້ວສອງຄົນ ມີເດັກນ້ອຍກັບມີຜູ້ເຖົ້າຜູ້ໜຶ່ງ. ເດັກນ້ອຍມາຫຍອກກັນກ່ອນ ເດັກນ້ອຍມາແລ່ນຫຍອກກັນຢູ່ຫັ້ນລະ ອິກແອກ ອິກແອກ. ທຳມະດາເດ້ ເວລາມັນສາກກັນແຂນຫຼຸດເລີຍເດ້. ເດີ ເດັກນ້ອຍມັນຫຍອກກັນ ມັນມາຕີກັນໃຫ້ເບິ່ງ. ສ່ຳນີ້ແຫຼະ ສາກແຂນກັນປຶດ ແຂນຫຼຸດອອກມາເດ້. ມັນມາຫຼອກເຮົາລະ ເວົ້າຈິງ ມັນຫຼອກເຮົາ ບໍ່ມີໝູ່ ມັນຢ້ານເຮົາເຫງົາ. ສາກແຂນຫຼຸດອອກມາ ບາດນີ້ກໍຍັງຢູ່ຂ້າງແຂນ ຕົບຫົວໜຶ່ງ ຫົວກໍຫຼຸດອອກມາ ແລ່ນໄປດຶງເອົາຫົວມາເດ້. ຫົວເລາະກັນ ອິກແອກຢູ່ນະ. ກໍດຽວຜູ້ເຖົ້າກັນ ໂອ້ຍ ສູໄປຫຍັງແນວນັ້ນ ດຽວຜູ້ເຖົ້າມາບາດນີ້ ເດມືຍາວໆ ແລ້ວມັນດຶງເອົາເດັກນ້ອຍຄືນໄປ ຈັ່ງຊີ້ນາ. ນຳກັນນັ້ນແຫຼະ ແກ້ງດຽວກັນນັ້ນແຫຼະ ຈັ່ງຊັ້ນແຫຼ້ວ ແກ້ງດຽວກັນ ທຳທ່າມາຊື່ໆ ໃນສາມຄົນເຂົານັ້ນແຫຼະ. ອັນແມ່ຊີນັ້ນຕ່າງຫາກ ແມ່ຊີນັ້ນກໍມື້ນັ້ນບໍ່ມາ ມາພວກໃໝ່ ປ່ຽນໃໝ່ມາເລື້ອຍໆດອກ. ແລະ ວັດພູເສັງ ໄອ້ ບໍ່ແມ່ນ ໄອ້ຫຍັງເກາະ ລືມລະ ພູຫຍັງເກາະ ພູຫຍັງ ພູຫຍັງນໍ ພູລັງການັ້ນນາ. ປູ່ວັງ ວັດຫຼວງປູ່ວັງເດີ ມີຢູ່ຫັ້ນແຫຼະ. ແລ້ວ ແຕ່ຊຸມື້ຂະໜາດພະເນນຂຶ້ນໄປກໍເກັບຄ່າຂຶ້ນ 30 ບາດແລ້ວເດ້ ເກັບຫາໂຄດພໍ່ໂຄດແມ່ ຍັງບວກປ່າໄມ້ເນາະ. ປ່າໄມ້ນີ້ຈັກເປັນສັດຕູກັນອີ່ຫຼີເດ້ກັບອັນພະກຳມະຖານ. ບໍ່ມີຫຍັງ ໄປລັກສາໄມ້ໄວ້ໃຫ້ເຈົ້ານາຍຂາຍເນາະ ບໍ່ແມ່ນໄປປູກປ່າລັກສາປ່າດອກ ໂຄດແມ່ມຶງນີ້. ເທື່ອໜ້າດຽວມັນຊິໄປເກີດເປັນມອດດອກ ຫາກິນໄມ້ເປັນປວກ ມາດ້ວງຫົວແຂງ ພວກນີ້ແຫຼະ. ແຕ່ວ່າກ່ອນຊິໄດ້ເປັນ ໂອ້ ຍາກຢູ່ເດ້ ສ່ວາສູຊິບຳເພັນບາລະມີຂຶ້ນມາເປັນປວກເປັນມອດໄດ້ ຕົກນະລົກກ່ອນ ຊັ້ນແຫຼະ. ໄລ່ພະລົງຈາກປ່າ ໝ່ອງໃດມີພະອົງໜຶ່ງສອງອົງທີ່ເປັນນັ້ນ ຫາຮື້ຖິ້ມເດ້. ບໍ່ມີຫຍັງດອກພວກນີ້. ແລ້ວເວົ້າມາເລື່ອງກູສູນອີກແລ້ວ ສູນຂຶ້ນໂລດເດ້ ຖ້າເວົ້າມາແນວຈັ່ງຊີ້. ເອົາແສ້ໄລ່ຕີເນນຕີພະລົງມາເດ້. ໂອ້ຍ ບໍ່ຈະຂ້າມັນຕາຍງ່າຍໆດອກ ເພິ່ນເອົາມາຜູກມັນໄວ້ ຖາກໜັງຫົວມັນອອກທີລະໜ້ອຍລະໜ້ອຍ ຖາກຫຼັງອອກ ເອົາເກືອໃສ່ ເອົາບັກພິກໃສ່ທີລະໜ້ອຍລະໜ້ອຍ ບໍ່ໃຫ້ຕາຍງ່າຍ. ບາດນີ້ກໍເອົາອັນຄີມນົກເຄົ້າໜີບແຂ້ວມັນ ດຶງອອກທີລະເຫຼັ້ມເນາະ. ຈັ່ງຊີ້ແຫຼ້ວ ເອົາມັນທໍລະມານຢູ່ຫັ້ນແຫຼະ. ບໍ່ມີຫຍັງ ບາດເຂົາຂາຍເປັນລົດຊຸງແໝ ເປັນພວງ ເປັນພວງໄປ. ກໍພວກນີ້ແຫຼະໄປເຝົ້າໄວ້ຖ້າຂາຍ ມັນບໍ່ປູກຫາແມ່ມຶງດອກເນາະ. ຈັ່ງຊັ້ນແຫຼ້ວ ຕອບ ເມື່ອສູຕົກນະລົກແລ້ວ ສູກໍໄປຫາເປັນປວກເປັນຫຍັງນັ້ນແຫຼະ ເປັນແມງອີ່ຫຍັງນຳປ່າແຫຼະ ເວລາໄຟໄໝ້ປ່າມາກໍໄໝ້ສູນັ້ນແຫຼະ. ເວົ້າມາແລ້ວມັນກໍບໍ່ຮູ້ຈັກໂຄດແມ່ມັນຫຍັງດອກເນາະ. ເວົ້າມາແລ້ວເຂົາກໍບໍ່ຮູ້ຈັກເດ້ວ່າເຂົາຊິໄດ້ໄປຮັບກຳແບບນີ້ ບໍ່ຮູ້ຈັກ. ເວົ້າເລື່ອງນີ້ມັນມ່ວນ ຕະຫຼົກ ຕະຫຼົກດີກວ່າເນາະ. ອອກຈາກນັ້ນ ຖ້ຳບໍ່ໄດ້ເລິກດອກ ຖ້ຳຢູ່ຫັ້ນກໍດີ ຖ້ຳພໍຊິຕົວະນີ້ດອກ ແມ່ນຖ້ຳດອກ. ລາງມື້ກໍເປັນພວກງູ ພວກງູມາ ເວົ້າເລື່ອງອັນພູລັງກາເດີ ບໍ່ທັນອອກຈາກພູລັງກາ ຍັງເວົ້າຢູ່ ມັນຈັ່ງມ່ວນ. ຫາລາງມື້ສຽງມັນຢູ່ທາງເທິງພຸ້ນເດ້. ສຽງຄືຄົນແກ່ອັນ ພົດໄມ້ຍາວໆໃຫຍ່ໆນີ້ແໝ. ຄືວ່າເອົາແກ່ງ່າໄມ້ເນາະ ແກ່ງ່າໄມ້ຄາບ ຄາບ ຄາບລົງມາເດ້ບາດນີ້. ເຮົານັ່ງ ມັນຊິວ່າຖ້ຳກໍບໍ່ວ່າ ເປັນຊະໂງກຫີນໄປໄກໆແລ້ວເນາະ ກໍມານັ້ນນາ ເລີຍເອີ້ນວ່າຖ້ຳຊື່ໆດອກ. ບາດນີ້ກໍຍ້ວຍໂຕລົງມາແຕ່ພຸ້ນເດີ ຍ້ວຍລົງມາເດ້ ບັກໃຫຍ່ເດ້ ສ່ຳກົກຕານເດ້ ຖັງແດງ ບັກໃຫຍ່ ກາງຄືນນີ້ແຫຼະ ແຕ່ວ່າມັນດຽວເຫັນຊັດເຈນດີ ຊັດເຈນດີ ບັກໃຫຍ່ ດຳເຫຼື້ອມໆເລີຍລະ ດຳແບບນິນໆເລີຍລະ. ຍ້ວຍ ງູທຳມະດານີ້ແຫຼະ ເປັນຫົວງູທຳມະດາ ບໍ່ແມ່ນຄືພະຍານາກອີ່ຫຍັງທີ່ເຂົາຂຽນໄວ້ໃນໂບດເດ້ ບໍ່ແມ່ນແບບໃນໂບດເຂົາມາແຕ່ງເອົາ ເປັນທຳມະດາ ຍ້ວຍລົງມາແຕ່ເທິງສູງ ເຮົານັ່ງຢູ່ຈັ່ງຊີ້ ນີ້ມັນລົງມາໜ້າເຮົານີ້ດອກ ແຕ່ວ່າມັນໃຫຍ່ ເຮັດລີ້ນແລບໆ ແລບໆ ຢາກກິນຂີ້ໝາໄດ້ບໍ່ ເຮັດລີ້ນແລບໆ ແລບໆ ແລ້ວກໍຮ່າໆໃສ່ເຮົາອີກຄືເກົ່ານັ້ນແຫຼະ ອັນນ້ອຍໆກວ່າຢູ່ສາກົນຢູ່ ອັນຢູ່ສາກົນນີ້ສ່ຳເສົານີ້ໜຶ່ງ ສ່ຳເສົານີ້ຄົນກໍບໍ່ຮູ້ຈັກ ບໍ່ເຫັນ ສ່ຳຖັງສີລຸ້ນນ້ອຍນະ ສ່ຳອັນຖັງສີ TOA ລຸ້ນນ້ອຍ ທີ່ອີມະລິໜ້າໃຫຍ່ມັນເອົາໄວ້ລອງພື້ນນັ້ນແຫຼະ ລອງພື້ນໜ້າມັນ ແຫຼະ ບໍ່ແມ່ນຖັງສີໃຫຍ່ ຖັງສີລຸ້ນນ້ອຍ ອັນຢູ່ສາກົນ ອັນຢູ່ພູລັງກາ ບັກໃຫຍ່ກໍປານກົກຕານພຸ້ນລະ ເວີເວີມາ ແລບລີ້ນ ກໍຍ້ວຍລົງໄປພຸ້ນລະ ໄປພຸ້ນ ມັນໄປທາງໜ້າພຸ້ນເດ້ ເຊື່ອວ່າທີ່ສຸດຖືວ່າ ມັນກໍຈັກ 100 ເມັດບໍ່ ຄວາມຍາວມັນ ມັນຍ້ວຍ ຍ້ວຍ ຍ້ວຍ ຍ້ວຍລົງ ມັນສະທ້ອນກັນກັບແສງ ແສງດາວນະ ອີເກິ່ງກໍບໍ່ທັນໄດ້ເຕັມດວງດອກ ອີເກິ່ງກໍແຄ່ອັນສ່ຽວໆມັນນີ້ແຫຼະ ແຕ່ວ່າມັນເຫັນຊັດ ໄປແລ້ວຫາງບັກໃຫຍ່ເປະລົງຫັ້ນນະ ຫາງກໍເລີຍ ແບບວ່າມັນຫຼົ່ນລົງມາຫັ້ນນະ ຫາງມັນປຸລົງນາ ກໍໄປ ເຮັດສ່ຳນັ້ນແຫຼະ ແຕ່ລະມື້ກໍເລີຍ ສ່ຳນັ້ນແຫຼະ ໂອ້ຍ ຖ້າພວກເຮົາໄປເຫັນນີ້ເປັນຈັ່ງໃດລະນີ້ ບໍ່ຕ້ອງພູດເຖິງຕາສິນ ແຕ່ຄົນນ້ອຍແລ່ນຜ່າໜ້ານີ້ກໍພໍແຮງແລ້ວ ຄົນນ້ອຍໆໜຶ່ງເດ້ ວ່າຄືບດຽວນີ້ແຫຼະ ຄືບດຽວນີ້ ເປັນຄົນອີ່ຫຼີນີ້ເດ້ ນ້ອຍໆເດ້ ແລ່ນໄປທາງຊີ້ນະ ເຮົາກໍນັ່ງທຳມະດານີ້ແຫຼະ ບໍ່ແມ່ນນັ່ງສະມາທິ ບໍ່ແມ່ນຫຼັບຕາ ນັ່ງຢູ່ກ້ອນຫີນ ເອົາຂາຊັນໄວ້ຊື່ໆນະ ນັ່ງທະເນີງນະ ແລ່ນກິນໆໆໄປພຸ້ນ ລິບເຂົ້າທາງພຸ້ນ ຄາວດຽວບັກໜຶ່ງກໍແລ່ນສວນໄປທາງນີ້ ລິບເຂົ້າທາງພຸ້ນເດ້ ທຳມະດາຢູ່ ຢູ່ພູທອກກໍເຫັນອັນນີ້ ຢູ່ພູທອກໃນຖ້ຳ ຖ້ຳກໍຖ້ຳບໍ່ເລິກດອກ ທີແລກເປັນແສງຂາວຫຍາບໆມາຊະກ່ອນ ແລ້ວ ມຶງຢາກຫຼິ້ນກັບກູບໍ່ ນັ້ນລະ ຢູ່ອັນພູທອກ ຢູ່ພູທອກ ພຸ້ນຂຶ້ນໄປ ທີ່ມີພະເຂົາເຈົ້າປັ້ນໄວ້ຫຼາຍໆນັ້ນນະ ໄລ່ແຕ່ຫຼວງปู่ເສົາ ຫຼວງປູ່ໝັ້ນ ໄລ່ມາເລື້ອຍໆ ຍາວໆ ຈັກ 28 29 ອົງພຸ້ນເດ້ ແຕ່ວ່າເຮົາເຂົ້າໄປທາງພີ້ ເຂົ້າໄປທາງ ເຂົ້າລົງໃນຖ້ຳ ນັ້ນແຫຼະ ມັນອອກມາ ທີແລກເປັນກາງເວັນເດ້ອັນນີ້ ແຕ່ວ່າເຂົ້າໄປໃນຫັ້ນ ມັນກໍບໍ່ແມ່ນມືດ ກໍທຳມະດາຢູ່ ເປັນແສງຈວດມາກ່ອນ ໂອ້ ທັກທາຍ ມັນກໍຈັ່ງວ່າຈັ່ງຊັ້ນ ນີ້ ແລ້ວກໍໄປນັ່ງຫຼິ້ນຢູ່ຫັ້ນຊື່ໆ ບໍ່ໄດ້ໄປບຳເພັນບຳເພິນອີ່ຫຍັງດອກ ກໍທຳມະດາ ໄປທ່ຽວໄປຫຼິ້ນທຳມະດາ ແລ້ວມັນອອກມາໃຫ້ເຫັນ ພຸ້ນ ບາດເດິກໆມາກໍຂຶ້ນທາງປາຍ ໄປຍອດມັນ ໄປຊັ້ນເຈັດພຸ້ນ ໄປນັ່ງຢູ່ ມັນຈັ່ງເຢັນ ກາງເວັນບໍ່ໄດ້ ມັນຮ້ອນ ກາງຄືນມັນຈັ່ງເຢັນ ລົມແຮງ. ເວົ້າເລື່ອງປະຫຼາດໃຫ້ຟັງ ມີດອກ ບາງທີມັນກໍມາຂວາກບ່າຢູ່ດອກ ຂວາກໄຫຼ່ເຮົາ ເອົາມືນີ້ແຫຼະ ຕົບນະ ຕົບຈັ່ງຊີ້ນະ ນັ້ນແຫຼະ ຫຼາຍຢ່າງຢູ່ດອກ ທີ່ພົບພໍ້ມານັ້ນນະ ເວົ້າໃຫ້ພວກເຈົ້າຟັງຊື່ ພວກເຈົ້າຊິນອນຫຼັບ ຖ້າເຈົ້າແນວບໍ່ເປັນຕາສະແຕກນີ້ ມັນຫົວດີດີ ຊື່ນມາກໍຂຶ້ນໂລດດອກ ອັນແນວບໍ່ເປັນຕາສະແຕກເນາະ ໄປອີ່ຫຼີຕົວະ ກໍເວົ້າໄດ້ຈັ່ງຊັ້ນ ແຕ່ຄົນນ້ອຍຄາຄືບນີ້ມີອີ່ຫຼີເດ້ ແຕ່ມີຕາມເຮົາເຫັນນັ້ນແຫຼະ ຊິຈິງຫຼືບໍ່ຈິງກໍບໍ່ແນ່ ແລ້ວແຕ່ ແລ່ນຕັດໜ້າເຮົາໄປ ຜູ້ນີ້ແລ່ນຕັດໜ້າໄປຈັ່ງຊີ້ນະ ນ້ອຍໆດອກ ຄາຄືບນີ້ຄືຄົນອີ່ຫຼີນີ້ແຫຼະ ແລ່ນບໍ່ນຸ່ງເສື້ອ ນີ້ຕ່າງຫາກ ຈະຊິເອີ້ນຄົນຫຍັງລະ ຄົນຫຍັງກໍຊ່າງແມ່ງດອກເນາະ ແນວຈັ່ງຊີ້ກໍມີ ກໍເຫັນຢູ່ ແຕ່ຖ້າຢູ່ຖ້ຳພະກໍຢ່າງໜຶ່ງ ໝາຍເຖິງຢູ່ສາກົນອັນນີ້ ສາກົນ ບໍ່ຈັກຊື່ມັນດອກ ເພາະບໍ່ຈື່ອີ່ຫຍັງ ເພາະມັນໄປເລື້ອຍໆ ຈັກມັນຊື່ວ່າຈັ່ງໃດ ໝາຍເຖິງຊື່ຖ້ຳ ໝາຍເຖິງຊື່ບ້ານ ຊື່ອຳເພີ ພຸ້ນ ມັນເລີຍໄປຮອດຫາອີ່ພໍ່ໃຫຍ່ຫາພຸ້ນ ໄປຕາມພູແບບນັ້ນ ໄປໄດ້ຫາຫຼວງປູ່ຫາ ເຂົາເອີ້ນວ່າຫຼວງປູ່ຫາສຸພະໂລ ຫຼວງພໍ່ໄດໂນເສົາ ມັນກໍໄປເຝົ້າກະດູກເກົ່າຂອງເພິ່ນແຫຼະ ທີ່ເພິ່ນໄດ້ສາຍາວ່າຫຼ ຫຼວງປູ່ຫາ ສຸພົດໂລ ຫຼືວ່າຫຼວງປູ່ໄດໂນເສົາ ເພິ່ນໄປເຫັນກະດູກເກົ່າຂອງເຈົ້າຂອງ ກະດູກເພິ່ນເອງນັ້ນແຫຼະ ສະໄໝເພິ່ນເກີດເປັນໄດໂນເສົາ. ເອົາ ຄິດເບິ່ງເອົາ ຈັກລ້ານປີ ແມ່ນບໍ່ລະ? ແລະ ກາລະສິນນັ້ນນະ ເຈົ້າເລີຍເອີ້ນນັ້ນ ອັນນັ້ນເຂົາເຈົ້ານິມິດເຫັນ ຂຸດໄປກັນເປັນອີ່ຫຼີ. ເຮົາບໍ່ໄດ້ນິມິດເດ້ ເຫັນຕາສົດໆນີ້ແຫຼະ ເຫັນແບບນີ້ແຫຼະ ເຫັນຄືເຮົາເຫັນກັນດຽວນີ້. ວ່າຊັ້ນຊິວ່າ ພາສານັ່ງຫຼັບຝັນຢ່າເອົາມາເວົ້າ. ເຮົາຍ່າງໄປທຳມະດາ ເຮົາກໍຮູ້ ເຮົາກໍເຫັນຂອງເຮົາຢູ່ ກໍຍັງບໍ່ເວົ້າວ່າມັນເປັນຈິງ. ວ່າທຸກຄົນຢ່າໄປສຳຄັນອີ່ຫຍັງວ່າມັນມີຢູ່ຈິງເດີ ບໍ່ຈິງຈັກຢ່າງໂລດ. ຢ່າໄປຄິດເຂົ້າມາ ຢ່າໄປວິຕົກວິຈານຫຍັງກັບມັນ ບໍ່ຕ້ອງໄປລັງເລສົງໄສຫຍັງກັບມັນດອກ. ການພາວະນາເຖິງວ່າ ແຄ່ວ່າຂໍໃຫ້ພວກເຮົາຜ່ານນິວອນໄດ້ ຜ່ານຄວາມກັງວົນໄດ້ ຜ່ານຄວາມພໍໃຈໄດ້ ພໍໃຈໃນຮູບ ລົດ ກົນ ສຽງ ແມ້ກະທັ່ງຄວາມສະຫງົບນະ ພໍໃຈກາມະສັນທະ ແມ່ນບໍ່? ຫຼືວ່າ ນັ້ນແຫຼະ ຄຳວ່າກາມະສັນທະນີ້ ຖີນະມິດທະ ຫຼືວິຈິກິດສາ ໝູ່ນີ້ ປະຕິຄະ ໝູ່ນີ້ ແຄ່ເຮົາບໍ່ມີອີ່ຫຍັງຈັກຢ່າງ ມີສະຕິຮູ້ຢູ່ກັບລົມນີ້ ກັບອຸນາໂລມນີ້ພໍ ບໍ່ຕ້ອງໄປສົນໃຈແມ້ກະທັ່ງຄວາມສະຫງົບ. ຢາກວ່າລະ ຢ່າໄປຄາດຫວັງໄວ້. ຄຳວ່າປັດຈຸບັນນະຂະນະຄືລົມນີ້ ປັດຈຸບັນນະຄືອຸນາໂລມນີ້ ທຳຄວາມຮູ້ສຶກໂຕຢູ່ແຄ່ນີ້ເອງ ແຄ່ນີ້ ຢ່າໄປຄາດຫວັງ ເຮັດໄປຈົນຕາຍເນາະ ເອົານາ ມັນບໍ່ມາເກີດດອກນາ ຄືບໍ່ໄດ້ເຮັດໄດ້ໄປຮອດຫັ້ນລະເນາະ. ນັ້ນແຫຼ້ວ ຂ້າມນິວອນຕົວດຽວໄດ້ ມັນກໍໄປຂອງມັນເອງດອກ. ໂອ້ ນິວອນແປວ່າຫຍັງເນາະ ບັດນີ້ເນາະ? ແປວ່າຄວາມກັງວົນ ກັງວົນໃນເລື່ອງຢາກສະຫງົບ ກັງວົນໃນຢາກເຫັນຢາກຮູ້ ກັງວົນໃນຢາກຫູທິບ ຢາກຕາທິບ ກັງວົນໃນມັກໃນຜົນ ວ່າກັງວົນໃນວ່າກູຢາກໄດ້ໂສດາ ສະກິທາຄາ ອະລະຫັນ ກັງວົນ ຈັກວ່າແນວ ຄວາມກັງວົນ ແນ່ ນິວອນ ນິວອນນັ້ນນະ ເຮົາແປພາສານີ້ໂລດ. ນັ່ງລົງແລ້ວກັງວົນໃນ ອັນ ສົງໄສໝ່ອງນີ້ມີຜີບໍ່ນໍ ນີ້ກໍເອີ້ນກັງວົນ ແມ່ນບໍ່ລະ? ຊັ້ນແລ້ວ ໂອ້ຍ ຖ້າຜີມາກູເຮັດຈັ່ງໃດນໍ ນີ້ກໍກັງວົນ ນີ້ເອີ້ນວ່ານິວອນ. ນັ້ນແລ້ວ ກໍມັນຄິດອອກ ມັນກໍກັງວົນເບິດນັ້ນຕົວະ ແມ່ນບໍ່ລະບາດນີ້? ຖ້າບໍ່ຄິດ ແຄ່ຢູ່ກັບລົມນີ້ ແຄ່ຢູ່ກັບຄວາມຮູ້ສຶກນີ້ ມັນຊິເອົາຫຍັງມາກັງວົນ? ກັງວົນໂດຍອະດີດເບິດນັ້ນແຫຼະ ກັງວົນຢ້ານເຫັນຜີແນ່ ແມ່ນບໍ່ຊັ້ນ? ຜີບໍ່ທັນໄດ້ມີໄດ້ມາຢູ່ ມັນພາກັນຄິດໄປກ່ອນລະ. ບັດຜີຢູ່ໃນທ້ອງເຈົ້າຂອງບັກຫຼາຍເນາະ ຄືບໍ່ຢ້ານບຸ? ບໍ່ເຫັນວ່າໃຜຊິຢ້ານຜີເປັດ ມີແຕ່ແຊບ ຜີໄກ່ ຜີກຸ້ງເນາະ ຜີປາໝຶກ ຜີຫອຍແຄງ ຜີມະແລງພູ້ ຫອຍແຄງມະແລງພູ້ໝູ່ນັ້ນ ຜີກົບ ຜີຂຽດ ເຕັມຢູ່ໃນທ້ອງເຈົ້າຂອງ. ນີ້ຈັກວ່າ ປາກທາງເຂົ້າປ່າຊ້າໃຫຍ່ຄືຫຍັງ? ກໍປາກເຮົານີ້ເດ້ຊັ້ນ. ປ່າຊ້າໃຫຍ່ຢູ່ໃນນີ້ ນີ້ປາກທາງມັນ ຄືປາກເຮົານີ້ ກິນເບິດທຸກຢ່າງເອົາໂລດ. ຜີງົວ ຜີຄວາຍໝູ່ນັ້ນ ຄັນບໍ່ຢ້ານເນາະ ຖ້າຜີຄົນຄັນຢ້ານ ແຕ່ຢາກຫົວບໍ່? ນັ້ນແຫຼ້ວ ກໍຄວາມຄິດຂອງເຮົາເອງ ຖ້າເຮົາຍັງຄິດໃນປຸງໃນແຕ່ງເລື່ອງນັ້ນເລື່ອງນີ້ຢູ່ນັ້ນນະ ລະບໍ່ອາດສາມາດລະງັບດັບຄວາມຄິດໄດ້ ມັນກ້າກໍເກີດຢູ່ໃນຫັ້ນ ກົວກໍເກີດຢູ່ໃນຫັ້ນ ກ້າກໍເພາະກົວນັ້ນແຫຼະ ເພາະຄວາມຄິດ ແມ່ນບໍ່ລະ? ກໍຢ່າຄິດຕົວະ ຢູ່ໃນປັດຈຸບັນເປັນບໍ່ດຽວນີ້? ປັດຈຸບັນຄືຮູດັງ ຮູ້ກັບແຄ່ຄວາມຮູ້ສຶກໃນລົມເຂົ້າອອກ ຢູ່ກັບແຄ່ຄວາມຮູ້ສຶກໜ່ວງໆຢູ່ກາງໜ້າຜາກເຮົາເອງ. ບາງຄົນກໍຢູ່ກັບຄວາມຮູ້ສຶກທີ່ມັນໜຶບໜາບ ໜຶບໜາບຢູ່ເທິງຫົວນັ້ນ ບາງຄົນກໍຢູ່ກັບຄວາມຮູ້ສຶກໂລ່ງໆໂປ່ງໆຢູ່ໃນລະຫວ່າງທ່າມກາງອົກ ມີທົ່ວນີ້ໜຶ່ງ ນີ້ແຫຼະລຽກວ່າປັດຈຸບັນແລ້ວ ລຽກວ່າສະຕິແລ້ວ. ເພາະວ່າເຮົາບໍ່ຄິດ ຄົນເຮົາຄິດນີ້ຄິດອະດີດເບິດ. ຄືຈັ່ງເຮົາຊິໄປຫັ້ນ ເຂົາວ່າຜີຢູ່ຫັ້ນ ນັ້ນ ໄປໄດ້ຍິນໄດ້ຟັງມາຈາກໃນບ້ານເນາະ ໄປຫັ້ນເດ້ ຜີຢູ່ກົກຄໍ້ ຕາສິນນີ້ຂີ່ລົດສວນມາຫັ້ນ ຜີຢູ່ກົກຄໍ້ໂລດເດ້ ມັນຊິປຶງຂຶ້ນມາໂລດເດ້ ອັນຄວາມຊົງຈຳອັນນັ້ນເນາະ ແມ່ນບໍ່ຕາສິນ? ເທົ່າດຽວນີ້ເດ້ນີ້ ຄືເຂົາວ່າຜີຢູ່ກົກຄໍ້ໂລດ ຂີ່ລົດມານີ້ ຕອນຢູ່ໃນບ້ານບໍ່ທັນເປັນຫຍັງ ພໍແຕ່ຂີ່ລົດອອກມາ ສຸວິດບ້ານແນ່ນະ ຜີຢູ່ກົກຄໍ້ໂລດ ນັ້ນແຫຼະ ກໍເປັນຈັ່ງຊັ້ນອີ່ຫຼີເດ້ນັ້ນນະ ລະເອີ້ນວ່າຄິດເຖິງອະດີດ. ລອງຢູ່ກັບລົມດູ ມັນອະດີດບໍ່ມີ ອະນາຄົດບໍ່ມີ ຖ້າບໍ່ຄິດເຖິງອະດີດ ອະນາຄົດກໍເກີດບໍ່ໄດ້ ແລະ ປັດຈຸບັນນະຂະນະ ລົມເຂົ້າລົມອອກ ປັດຈຸບັນນະຂະນະ ຮູ້ສຶກຕົວ ຮູ້ສຶກໂຕລົມເຂົ້າລົມອອກນີ້ກໍຖືກເດີ. ຮູ້ສຶກໂຕວ່ານິ້ມໆ ນົວໆ ກາງໜ້າຜາກ ຢ່າອອກຈາກຖານ. ຖານທີ່ຕັ້ງແຫ່ງຈິດ ຄືຄວາມຮູ້ສຶກ. ຮູ້ສຶກໂດຍລົມເຂົ້າອອກກໍແມ່ນ ຮູ້ສຶກໂດຍ ນືບນາບ ນືບນາບ ບົນຫົວນີ້ ກາງໜ້າຜາກນີ້ ໄດ້ທັງນັ້ນ. ນັ້ນແຫຼະ ຢູ່ແຄ່ນີ້ ເຮັດໄປຈົນຕາຍ. ບໍ່ຕ້ອງຢ້ານຕາຍດອກ ຕາຍແນ່ນອນຢູ່ແລ້ວນາ ໃຜກໍເລີຍເນາະ. ຢ້ານແຕ່ບໍ່ຕາຍເລັວລະ ເຮົານີ້ ກູບໍ່ຢາກອາຍຸຍືນ ຈັກບໍ່ ຈັກຊີ້. ມຶງຢາກອາຍຸຍືນບໍ່? ເອົາ 150 ປີພຸ້ນເດີ ໃຫ້ເຂົາເຈາະຄໍເຈາະດັງ ເວລາຊິກິນເຂົ້າເດີ ກໍຫຍອດລົງ ເອົາແບບນັ້ນບໍ່? ໂອ້ຍ ກູຢ້ານກູເຖົ້າຢູ່ ຕອນນີ້ກູກຳລັງພໍດີໜຸ່ມ ພໍດີ ພໍດີ ໜ້າຮັກສ່ຳນີ້ເນາະ. ເອົາ ສະມາທານ.